ເຊັກເຄື່ອງແລ້ວບໍ? ເຊັກເຄື່ອງແລ້ວບໍ? ຍັງຕິດຢູ່ ຢ້ານຖືກດ່າ ພວກຫຳຫ້ຽນ ດ່າຄືເກົ່າລະ ພວກພິກສຸເປັນຫຳຫ້ຽນອັນນີ້ ເນາະ ຕາສິນ. ອ້າວ ແມ່ນຫຍັງອີກບາດນີ້? ໄປຈຸໄປກັດກັນກັບມັນນີ້ ຢາງສະຕິກ ແລະໂຕນມັນ. ເດຍລະສານ ນັດຖິກຳມັງສະມັງພະລັງ ແຮງໃດສະເໝີດ້ວຍແຮງກຳໄມ່ມີເດ້. ກຳມີຢູ່ສອງຢ່າງ ກຸສົນລະກຳກັບອະກຸສົນລະກຳ. ສັດໃນໂລກນີ້ມີຢູ່ສີ່ຊະນິດ ເຫັນບໍ່? ສັດສອງເທົ້າ ມະນຸດ ໄກ່ ເປັດ ໃຫ້ຕົວຢ່າງໄປ. ສັດສີ່ເທົ້າມີຫຍັງ? ຊ້າງ ມ້າ ວົວ ຄວາຍ ອູດ ກໍວ່າໄປ. ສັດໄມ່ມີເທົ້າ ງູ ກິ້ງກື ຄືໄສ້ເດືອນນັ້ນແຫຼະ ໄສ້ເດືອນມື້ນີ້ ງູ ກິ້ງກື ໄສ້ເດືອນ ປາທີ່ຢູ່ໃນນ້ຳ ນັ້ນແຫຼະ. ແລ້ວກໍສັດມີເທົ້າມາກ ລ້ວນແລ້ວແຕ່ເປັນໄປຕາມແຮງກຳທີ່ຕົວເອງກະທຳເອງເດ້ນັ້ນນະ. ສັດສີ່ເທົ້າຄືໝາມື້ນີ້ ນັ້ນລະ ຈັ່ງວ່າ ບັດນີ້ເຄື່ອງແຍກແຍະໃນລະຫວ່າງຄວາມເປັນມະນຸດ ແລະ ຄວາມເປັນສັດ ທີ່ມັນຕ່າງກັນແດ່ ກໍສັດສະເໝີກັນນັ້ນແຫຼະ. ເປັນຫຍັງຄືເຄີຍແຍກຂຶ້ນຄຳວ່າມະນຸດ ແປວ່າ ຜູ້ມີໃຈສູງ ຜູ້ສາມາດກະທຳຈິດໃຫ້ເຂົາ ຜູ້ມີໃຈສູງ ຜູ້ສາມາດປະພຶດທຳໃຫ້ເຖິງຄວາມປະເສີດນັ້ນໄດ້ ຈຶ່ງຮຽກວ່າມະນຸດ. ມະນຸດນີ້ຕັ້ງກາຍຕົງ ຈັກວ່າລະ. ສ່ວນຄຳວ່າສັດເດຍລະສານນີ້ ມີຕັ້ງແຕ່ຍາວໄປຂ້າງໜ້າ. ເປັນຫຍັງມັນຄືຍາວໄປຂ້າງໜ້າ? ນັ້ນແຫຼະ. ທີນີ້ເວົ້າເລື່ອງຂອງມະນຸດ ມະນຸດກໍມີກຸສົນລະກຳກັບອະກຸສົນລະກຳ. ແຕ່ວ່າສັດທັງຫຼາຍທີ່ພວກເຮົາຮູ້ເຮົາເຫັນຢູ່ນັ້ນ ມາຈາກມະນຸດ ຈັກບໍ່ລະ? ເພິ່ນຈຶ່ງແບ່ງແຍກອອກມາວ່າ ຜູ້ມີໃຈສູງກໍຄືຕ້ອງເປັນຄົນທີ່ມີຄຸນນະທຳ ມີທານ ມີທານ ການແບ່ງປັນຕ່າງໆ ດ້ວຍຄວາມຈິງໃຈ ແລ້ວບໍ່ແມ່ນວ່າງົມງຸ້ມງົວຫາກິນຢູ່ສະເພາະເຈົ້າຂອງເອງ ດຸດດັ່ງວ່າສັດເດຍລະສານ. ເດຍລະສານແປວ່າຜູ້ຂວາງຄຸນນະທຳຄວາມດີ ບໍ່ຂວາງຜູ້ອື່ນເດ້ ຂວາງເຈົ້າຂອງເປັນອັນດັບຕົ້ນ. ເມື່ອຂວາງເຈົ້າຂອງແລ້ວກໍໄປຂວາງຜູ້ອື່ນ ຂວາງຜູ້ອື່ນກໍຄືຂວາງເຈົ້າຂອງຄືກັນ. ເພິ່ນຈະເອີ້ນວ່າເດຍລະສານ ຜູ້ມົວເມົາງຸ້ມງ່າມ ຫາຢູ່ຫາກິນສະເພາະຕົນ ໂດຍບໍ່ໄດ້ສົນໃຈວ່າໃຜຈະເດືອດຮ້ອນ ບໍ່ໄດ້ສົນໃຈພວກນີ້. ເຮົາສັງເກດເບິ່ງໂລດ ມັນຊິເອົາສະເພາະກິນກັບກາມເທົ່ານີ້ໜຶ່ງເດ້. ສັດເດຍລະສານກິນກັບກາມເອົາສະເພາະຕົນ ບໍ່ໄດ້ສົນວ່າໃຜຈະເດືອດຮ້ອນຫຼືໄມ່ເດືອດຮ້ອນເດ້. ນັ້ນແຫຼະ ໝາຫຼືແມວ ວ່າແຕ່ມີອາຫານທີ່ມັນແຍ່ງໄດ້ເອົາທັນທີ ຢາກວ່ານັ້ນແຫຼະ ຈັ່ງຊັ້ນ. ແລ້ວສັດທີ່ມືດບອດທີ່ສຸດຄືຄົນຫາກິນເຫັນແກ່ຕົວ ງຸ້ມງ່າມທີ່ສຸດຄື ສ່ວນມາກກໍຄືສັດໄມ່ມີເທົ້າ ຈັກບໍ່? ສັດໄມ່ມີເທົ້າຄືຫຍັງ? ໄສ້ເດືອນນີ້ກຸມກິນດິນຢ່າງດຽວນະ ອັນໜຶ່ງນີ້ມືດບອດ ຕາກໍບໍ່ມີ ຫູກໍບໍ່ມີເດ້ ແຕ່ວ່າໃຊ້ສຳຜັດທາງກາຍ ຈັກບໍ່ນີ້? ມືດບອດຂະໜາດ. ປາ ພວກທີ່ບໍ່ອາດສາມາດ ນ້ຳກໍບໍ່ເຫັນ ພວກທີ່ບໍ່ອາດສາມາດເຂົ້າໄປໃນສະຖານທີ່ຕ່າງໆໄດ້ ແຕ່ຢູ່ໄດ້ສະເພາະໃຕ້ນ້ຳ ແລະ ພື້ນດິນນີ້ໜັກສຸດ ຈັກບໍ່? ຂະໜາດຢູ່ໃນນ້ຳ ນ້ຳກໍຢູ່ໃນອີກຊັ້ນໜຶ່ງແລ້ວ ແລ້ວກໍຢູ່ໃຕ້ນ້ຳເຂົ້າໄປອີກ ນີ້ຄືລົງໄປໃນໂຄລນໃນດິນໄປອີກ ແລ້ວພວກນີ້ ຄືຖ້າຊິເວົ້າເລື່ອງຄົນ ສະໄໝທີ່ເຂົາເປັນຄົນຢູ່ນັ້ນ ເຂົາຊິຫາກິນຫາຢູ່ສະເພາະຕົນ ພໍລັກຂອງໃຜໄດ້ ລັກເອົາເລີຍ ພໍຂົ່ມເຫງເອົາໄດ້ ເອົາເລີຍ ໂກຫົກໃຫ້ເຂົາເສຍຊີວິດຊັບສິນ ເອົາເລີຍ ບໍ່ໄດ້ກ່ຽວ ບໍ່ໄດ້ສົນວ່າໃຜຊິເດືອດຮ້ອນ ບໍ່ໄດ້ເຫັນວ່າໃຜຊິຫຍຸ້ງຍາກ ຫຼື ທຸກຍາກລຳບາກ ຫຼື ເດືອດຮ້ອນຈາກສິ່ງທີ່ຕົວເອງກະທຳ. ພວກນີ້ຊິງົມຫາກິນສະເພາະເຈົ້າຂອງ ກໍເລີຍຕ້ອງຈົມຢູ່ໃນໃຕ້ດິນພຸ້ນລະ. ຄືບໍ່ຮູ້ບຸນບໍ່ຮູ້ບາບ ບໍ່ຮູ້ຄຸນນະທຳ ບໍ່ຮູ້ສິນລະທຳ ບໍ່ຮູ້ຫຍັງຈັກຢ່າງ ຄືກູຊິເອົາຢ່າງດຽວ. ແມ່ນທາງໂລກຊິເອີ້ນວ່າມີການສຶກສາສູງກໍຊ່າງເດ້. ສົມມຸດວ່າເຂົາລວຍເປັນແສນໆລ້ານ ລ້ານລ້ານກໍຕາມ ແຕ່ໃນຄວາມຄິດຂອງເຂົານີ້ ຄືຫາຜົນປະໂຫຍດໃສ່ຕົວເອງຢ່າງດຽວ ບໍ່ກ່ຽວກັບວ່າໃຜຊິເດືອດຮ້ອນ. ນີ້ ຈະບອກວ່າ ໃຫ້ມຶງລວຍເຖີດໃນເມືອງຄົນ ແຕ່ວ່າຖ້າມຶງຊິໄປຍາກຈົນ ແລະກະທຸກທົນໃນເມືອງຜີ ຫຼັງຈາກເມືອງຜີໄປແລ້ວ ເມືອງນະລົກໄປແລ້ວ ໄລ່ລຳດັບເປດ ໄລ່ລຳດັບເດຍລະສານນັ້ນ ອັນນັ້ນມັນກໍມາຈາກຄົນເຮົານັ້ນແຫຼະ ທັງເບິດນັ້ນນະ ທີ່ພະພຸດທະເຈົ້າເພິ່ນລຽກລວມວ່າສັດທັງຫຼາຍ ໄມ່ມີທີ່ສຸດ ໄມ່ມີປະມານນະ ສັດທັງຫຼາຍເລີຍເດ້ ລວມກັນເລີຍ ແລ້ວຈັ່ງມາແຍກປະເພດສັດ. ນັ້ນແຫຼະ ມັນຈຶ່ງແຕກຕ່າງກັນວ່າ ແຍກປະເພດສັດວ່າ ມະນຸດ ແປວ່າຜູ້ມີໃຈສູງ ແລະ ສາມາດປະຕິບັດໃຫ້ເຂົ້າເຖິງຄວາມປະເສີດນັ້ນໄດ້ດ້ວຍຄຸນນະທຳ. ຄຸນນະ ແປວ່າສ້າງປະໂຫຍດໃຫ້ກັບບຸກຄົນຜູ້ອື່ນໄດ້ ໂດຍບໍ່ຫວັງສິ່ງໃດຕອບແທນ. ທຳ ຄືຄວາມເປັນຈິງ ເພາະມອງເຫັນອະນິດຈັງ ທຸກຂັງ ອະນັດຕາ ມອງເຫັນອະລິຍະສັດສີ່ໄປໃນເບື້ອງໜ້າ ເຫັນວ່າບາບຄືບາບ ບຸນຄືບຸນ ມີຢູ່ ນີ້ເອີ້ນວ່າຄຸນນະທຳ. ສ່ວນພວກນັ້ນບໍ່ມີ. ມັນຊິເວົ້າເລື່ອງບຸນເລື່ອງບາບ ແຕ່ວ່າມັນຫຼອກຕົວເອງບໍ່ໄດ້ ມີຫົວໃຈຈົດຈ່ໍ ເພື່ອຊິເອົາຊັບສົມບັດຜູ້ອື່ນ. ແມ່ນຊິບວດກໍຊ່າງ ພວກນີ້ໜັກ 10 ເທົ່ານະ. ມີຈິດໃຈຫຼອກລວງໃຫ້ຜູ້ອື່ນງົມງາຍ ເພື່ອໃຫ້ຕົວເອງໄດ້ມາຊຶ່ງລາບສັກກາລະ ໜັກ 10 ເທົ່າ. ສົມມຸດວ່າເປັນພິກສຸຢູ່ນີ້ ຕາຍແລ້ວໄປນະລົກກ່ອນເດ້. ແລ້ວກໍເລື່ອນລຳດັບມາຕາມ ເມື່ອເປັນເດຍລະສານກໍເປັນເດຍລະສານທີ່ຢູ່ແມ້ກະທັ່ງໃຕ້ນ້ຳ. ຕົວເອງເປັນຜູ້ນຳຈິດວິນຍານ ຕົວເອງເປັນຜູ້ຮຽນຮູ້ທຳມະຄຳສອນ ແຕ່ວ່ານຳທຳມະຄຳສອນນີ້ມາເພື່ອຫາຜົນປະໂຫຍດ. ໝູ່ພິກສຸທັງຫຼາຍທີ່ທຳເດຍລະສານວິຊາ ເຂົ້າໃຈບໍ່ນີ້? ເຂົ້າໃຈຄຳວ່າເດຍລະສານວິຊາບໍ່ບາດນີ້? ນີ້ແຫຼະເພິ່ນເປັນຫຍັງຄືຫ້າມໜັກຫ້າມໜາ ໃຊ້ຄວາມຮູ້ຕ່າງໆ ມາເພື່ອຍັງປະໂຫຍດໃຫ້ຕົນ ໂດຍບໍ່ໄດ້ສົນວ່າໃຄຈະເດືອດຮ້ອນ ຈຶ່ງຮຽກວ່າເດຍລະສານວິຊາ. ເດຍລະສານຜູ້ ມັນຊິກົ້ມ ຟັງເບິ່ງດີໆເດີ. ເດຍລະສານທຸກໂຕບໍ່ມີເງີຍໜ້າ ມີແຕ່ກົ້ມ ແລ້ວກໍຍາວໄປຂ້າງໜ້າ ກົ້ມ. ແມ່ນຈະເປັນສັດສອງເທົ້າ ໄກ່ ເຫັນບໍ່? ສັດສອງເທົ້ານີ້ຄືໄກ່. ນົກ ມັນກໍຢືນສັດສອງເທົ້າ ແຕ່ວ່າຕົວມັນຍາວໄປຂ້າງໜ້າ ແລະ ມີໜ້າຕາກົ້ມລົງ. ຖ້າມະນຸດເດ ຢືນໂຕຕົງໄດ້ ແຫງນໜ້າຂຶ້ນຟ້າກໍໄດ້ ກົ້ມລົງກໍໄດ້ ແລະ ມະນຸດລົງນ້ຳກໍໄດ້ ຂຶ້ນບົນບົກກໍໄດ້ ໄປສູ່ອາກາດກໍໄດ້ ຫາເຄື່ອງຂີ່ໄປ. ນັ້ນແຫຼະ ມະນຸດຜູ້ມີບຸນຍະລິດ ຈຶ່ງເປັນເຄື່ອງປົກປ້ອງຄຸ້ມຄອງມະນຸດຜູ້ມີບຸນ ຄືເຂົາສ້າງບຸນໄວ້ແລ້ວ ເຂົາສ້າງບຸນກຸສົນໄວ້ມາກມາຍມະຫາສານ. ພວກນີ້ຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ ຂ້າບໍ່ຕາຍ. ແມ່ນແຕ່ຍັງນ້ອຍກໍຊ່າງ ຕົກລົງໄປໃນນ້ຳເປັນຊົ່ວໂມງ 2 ຊົ່ວໂມງກໍຊ່າງ ບໍ່ມີຕາຍກໍແລ້ວກັນ. ເໝືອນພະອີ່ຫຍັງລະ ພາຫິຍະ ອີ່ຫຍັງນີ້ ທີ່ປາກິນໄປນັ້ນ ເຂົ້າໄປຢູ່ໃນສູ່ທ້ອງປາ ກໍເໝືອນວ່ານອນຢູ່ໃນດັງເບາະ ເປັນດຸດັ່ງວ່າລູກແກ້ວຫຸ້ມຫໍ່ເອົາໄວ້ນີ້ ແບບນັ້ນ. ຈັ່ງຊັ້ນ ຜູ້ເຂົາມີບຸນ. ພະສີວະລີຢູ່ໃນທ້ອງແມ່ໄດ້ຂະໜາດໃດ ຕັ້ງ 7 ປີ. ອີກຢ່າງໜຶ່ງ ເຫັນບໍ່ນີ້ 7 ປີ. ແລ້ວກະພະສັງກິດຈະ ທີ່ແມ່ຕາຍ ແມ່ຕາຍ ຕາຍທ້ອງກົມ ສິນເຂົາ ພວກສັບປະເຫຼີກໍເອົາໄປເຜົາ ເຜົາໄປ ເຫຼືອແຕ່ໝ່ອງທ້ອງອັນບໍ່ໄໝ້ ກໍເລີຍໃຊ້ປະຕັກເຫຼັກແຫຼມ ເຫຼັກທີ່ຈິ້ມສົບມັນແຫຼະ ທ້ອງແຕກປຸນີ້ກໍຟົ້ງຂຶ້ນໄປຄ້າງຢູ່ຕໍໄມ້. ນັ້ນແຫຼະກໍເປັນສາມະເນນອັນ ດຽວອີກເນນອີກອັນໜຶ່ງກໍເໝືອນກັນ ຟົ້ງປຸອອກໄປກໍໄປຄ້າງຢູ່ບົນຫຍ້າຄາ ຈັ່ງຊີ້ນະ. ນີ້ໄດ້ພວກນີ້ ອະກຸສົລະກຳນິດໜ້ອຍທີ່ເຂົາໄດ້ຮັບນະ ຫຼັງຈາກນັ້ນມາປຸບ ແຕ່ວ່າເຂົາສະສົມທາງທຳມາມາກ ພຸ້ງເລີຍ. ເຂົາສ້າງມາ ຮຽກວ່າບຸນຍະລິດ. ຈັ່ງວ່າບາດນີ້ ພິກສຸໃດ ທຳເດຍລະສານວິຊາ ແມ່ນໄດ້ເກີດເປັນສັດເດຍລະສານ ຄືຖ້າຕົກນະລົກກໍນະລົກຢ່າງມະຫາເວຈີຢູ່ແລ້ວ ພວກນີ້ ເພາະຫຼອກລວງຄວາມຄິດຜູ້ອື່ນ. ເຮົາເປັນຜູ້ນຳທາງປັນຍາ ເຮົາເປັນຜູ້ນຳທາງວິນຍານ ເປັນຜູ້ນຳທາງຈິດ ຄືໃຫ້ແນວຄິດຕ່າງໆ ເພື່ອອອກຈາກທຸກ ເປັນທາງນຳທາງວິນຍານ ຈິດວິນຍານ ກໍຄືຄວາມຮູ້ສຶກຕ່າງໆ ໃຫ້ສະສົມເອົາສະເພາະສິ່ງທີ່ເປັນກຸສົນ. ແຕ່ວ່າໄປຫຼອກລວງເຂົາ ທຳເດຍລະສານວິຊາ ນັ້ນແຫຼະ ຫາກິນສະເພາະເຈົ້າຂອງເດ້ນັ້ນ ທຳມະດາບໍ? ຈຶ່ງຮຽກວ່າເດຍລະສານ ຜູ້ຂວາງທາງ ຜູ້ຂວາງທາງກຸສົນລະທຳ. ເດຍລະສານແປວ່າຈັ່ງຊີ້ເດີ ຜູ້ຂວາງທາງກຸສົນລະທຳ ອັນເປັນຫົນທາງຂວາງແລ້ວຊຶ່ງທາງແຫ່ງພະນິບພານ. ນີ້ເດຍລະສານແປວ່າຈັ່ງຊີ້. ບັດນີ້ເດຍລະສານຈຶ່ງມີກາຍຍາວ ແລ້ວກໍຂວາງຍາວໄປຂ້າງໜ້າ ແມ່ນບໍ່ລະ? ບັດນີ້ພວກປະເພດສັດສອງເທົ້າ ສັດມີເທົ້າມາກແມ່ນຫຍັງແດ່? ກໍຂີ້ເຂັບນີ້ຊັ້ນ ງຸບໆງອມໆ ຫາງູຫາກິນແຕ່ເຈົ້າຂອງເອງ ງຸ້ມໆງາມໆຢູ່ ອອກສະເພາະກາງຄືນ ແມ່ນບໍ່? ກິ້ງກືກໍງຸ້ມໆງາມໆ ໄຕ່ໄປຢ່າງຊ້າໆ ອັນພວກສັດມີເທົ້າມາກ ອັນລິດແຫ່ງກຳນັ້ນແຫຼະ. ຕາມທຳມະດາແລ້ວລິດມີຢູ່ 10 ຢ່າງ ແຕ່ວ່າເຮົາມາເບິ່ງນີ້ ລິດແຫ່ງກຳ ລິດແຫ່ງກຳເປັນໃດ? ເໝືອນກັບນົກທີ່ມັນບິນໄດ້ ສາມາດເຫາະໄປບົນອາກາດໄດ້ດຸດດັ່ງນົກ ນັ້ນຄືລິດແຫ່ງກຳຂອງເດຍລະສານ ພວກຫຼອກລວງຄົນເຂົາກິນ. ນົກສອງເທົ້າບາງປະເພດ ຊ້ຳກິນກໍກິນບົນອາກາດ ນັ້ນຄືມັນເຫາະໄດ້ນັ້ນແຫຼະ ເຫັນບໍ່ລະ? ນົກນາງແອ່ນນີ້ກິນບົນອາກາດ ນອນບົນອາກາດ ຜະສົມພັນກັນບົນອາກາດ ຂຶ້ນໄປໃນຊັ້ນບັນຍາກາດຊັ້ນໃດຊັ້ນໜຶ່ງ ນອນຫຼັບຢູ່ຈັ່ງຊັ້ນ ໃສ່ປີກກາງເຊີນຢູ່ຈັ່ງຊັ້ນ. ຖ້າຈະລົງມາສູ່ພື້ນດິນ ຄືມາແຊວເອົາ ສິວເອົາ ຈິກເອົາ ຈິບເອົາ ຈິກເອົາປາໃນນ້ຳ ແລ້ວກໍຂຶ້ນຂ້າງບົນ. ເວລາກິນນ້ຳກໍໃສ່ປາກແລ່ນຈີດກິນ ກາງປີກອອກຈິກກິນນ້ຳ ແລ້ວກໍຂຶ້ນຂ້າງບົນ ນັ້ນແຫຼະ ເປັນຈັ່ງຊັ້ນ. ນີ້ແຫຼະຮຽກວ່າລິດແຫ່ງກຳ ເປັນຈັ່ງຊັ້ນ. ພວກເດຍລະສານຕ່າງໆ ພວກຄົນຢາກເຮັດກໍເຮັດຕິ ເຮົາບໍ່ວ່າເດ້ລະ ເພາະວ່າເປັນອາຊີບ ຖ້າເຈົ້າຄິດວ່າ ແຕ່ວ່າກໍແລ້ວແຕ່ເດ້. ແຕ່ວ່າຖ້າສ່ວນຄຳວ່າໝູ່ພິກສຸສົງສາມະເນນທຳສິ່ງເຫຼົ່ານີ້ ເຮົາສາມາດຕັກເຕືອນໄດ້ໂດຍພະວິໄນ. ພຸດທະເຈົ້າຫ້າມຫຍັງຊັ້ນ? ເດຍລະສານວິຊາບໍ່ແມ່ນບໍ? ເດຍລະສານວິຊາ ຫ້າມທຳເດຍລະສານວິຊາ ເປັນວິຊາ ເປັນຄວາມຮູ້ທີ່ຫາກິນຢ່າງສັດ ຕົກຕ່ຳ ຫຼອກ ແລະ ຄອບງຳສັດທາຂອງມະນຸດທັງຫຼາຍ ໃຫ້ມາເຊື່ອ ໃຫ້ມາຈອມຈົງຂອງຕົນເອງ ໂດຍເອົາສັດທາຂອງເຂົາ ເອົາສັດທາຂອງເຂົານີ້ ແທນທີ່ຊິນຳສັດທານັ້ນ ນຳທຳມະ ຄືຄວາມຈິງຂອງຊີວິດ ນຳທຳມະນີ້ເຂົ້າສູ່ຈິດ ເຂົ້າສູ່ວິນຍານເຂົາ ໃຫ້ໄດ້ຮັບຮູ້ ໃຫ້ຮັບຊາບ. ແຕ່ວ່ານີ້ເອົາສັດທາຂອງເຂົາມາເພື່ອຫາຜົນປະໂຫຍດໃສ່ຕົນເອງ ເອີ້ນວ່າເດຍລະສານວິຊາ. ພວກເດຍລະສານວິຊາກະຈະຄຸຍກັນເລື່ອງຕິລະສານກະຖາ ເຂົາຊິຄຸຍກັນເລື່ອງຫຼອກລວງຊ່ອຍກັນ. ຄຳວ່າຕິລະສານກະຖາ ຄຸຍເລື່ອງສະເພາະຫາກິນແບບໂລກໆ ເຂົ້າໃຈບໍ່? ເອີ້ນວ່າຕິລະສານກະຖາ. ກະຖາຄືການຄຸຍກັນ ປຶກສາກັນ ເອົາໃດດີເຮົາ ຫຼອກວາງໃດ ຕົວະວາງໃດເຮົາ ສ້າງລຸ້ນນັ້ນບໍ ສ້າງລຸ້ນນີ້ບໍ? ໂອ້ ເອົາສ້າງລຸ້ນນີ້ ລຸ້ນທັນໃຈ ລຸ້ນລວຍພັນລ້ານ ລຸ້ນລວຍບໍ່ເລີກ ລຸ້ນເມດຕາ ລຸ້ນນະໜ້າທອງ ແມ່ນບໍ່? ເນຍ ຕິລະສານກະຖາ ຄຸຍກັນດຸດດັ່ງສັດເດຍລະສານ ພຽງເພື່ອຈະໄດ້ຕາມຄວາມຕ້ອງການຂອງຕົນ ນີ້ເອີ້ນວ່າຕິລະສານກະຖາ ອາໄສເດຍລະສານວິຊາ ເຂົ້າໃຈບໍ່ລະ? ແລ້ວພວກນີ້ຕົກຕ່ຳຄືຫຍັງນີ້ເດ້ ພິກສຸສົງຫ້າມເຮັດນັ້ນນາ. ສ່ວນຄົນເຮັດກໍເຮັດຕິ ແຕ່ມັນຫາປຸ້ນຈີ້ຂ້າກັນມາກິນກໍເຮັດຢູ່ແມ ກໍແລ້ວແຕ່ ເລື່ອງຂອງຄົນເຮົາບໍ່ວ່າ ແຕ່ຖ້າເລື່ອງຂອງໝູ່ພິກສຸສົງບວດເຂົ້າມາແລ້ວ ເຮົາຕ້ອງສຶກສາພະທຳ ສຶກສາພະວິໄນເດ້. ສຶກສາພະທຳຄືສຶກສາຄວາມຈິງຂອງຊີວິດ ມີອະລິຍະສັດສີ່ເປັນຕົ້ນ. ພະພຸດທະເຈົ້າອົງໃດທີ່ເພິ່ນເກີດຂຶ້ນມາແລ້ວ ອຸບັດຂຶ້ນມາແລ້ວ ກໍຍ່ອມສະແດງຊຶ່ງອະລິຍະສັດສີ່ ທຳມະຈັກກັບປະວັດຕະນະສູດທຸກພະອົງນະ ແມ່ນບໍ່ລະ? ຍ່ອມສະແດງຊຶ່ງອະນຸປຸບພິກະຖາ ດ້ວຍວ່າທານ ດ້ວຍສິນ ດ້ວຍພາວະນາ ເປັນຕົ້ນ ດ້ວຍອານິສົງແຫ່ງທານ ອານິສົງແຫ່ງສິນ ອານິສົງແຫ່ງການພາວະນາ ສະຫວັນ ຫຼືບອກໂທດຕ່າງໆໄດ້ຈົນເຖິງນິບພານ ນັ້ນຮຽກວ່າອະນຸປຸບພິກະຖາ. ໄຫຼເຂົ້າໄປສູ່ການສະແດງທຳຊຶ່ງອະນັດຕະລັກຂະນະມັງ ລັກຂະນະສູດນັ້ນ ອະທິຕະປະລິຍາຍະສູດມັງ ນັ້ນ ປະຕິດຈະສົມບາດກໍລວມຢູ່ໃນອະລິຍະສັດສີ່ນັ້ນແຫຼະ. ນີ້ຍ່ອມສະແດງສິ່ງນີ້ໝົດທຸກພະອົງ. ພະພຸດທະເຈົ້າຍ່ອມສະເໝີດ້ວຍພະພຸດທະເຈົ້າ ເຂົ້າໃຈບໍ່ລະ? ເປັນຜູ້ເຈົ້າ ເປັນເຈົ້າແຫ່ງຜູ້ຮູ້ສະເໝີກັນ ຄວາມສາມາດສະເໝີກັນ ບໍ່ມີດ້ອຍ ບໍ່ມີສູງ ບໍ່ມີຕ່ຳກວ່າກັນ ສະເໝີກັນ. ພະພຸດທະເຈົ້າຍ່ອມສະເໝີດ້ວຍພະພຸດທະເຈົ້າເດີ. ບໍ່ມີອົງໃດເກັ່ງກວ່າ ດ້ອຍກວ່າ ບໍ່ມີ ສະເໝີກັນທັງນັ້ນ. ນັ້ນແຫຼະ ໝູ່ພິກສຸສົງ ເຮົາຮຽກວ່າເຕືອນດ້ວຍພະວິໄນ ຈະໄປຫາເຫດ ຈະໄປເອົາສັດທາຂອງຄົນທີ່ເຂົາ ຄົນເກີດມານີ້ ມັນສະແຫວງຫາຄວາມສຸກຢູ່ແລ້ວເດ້ ຄວາມຈິງມັນ. ແຕ່ວ່າເຂົາສະແຫວງຫາຄວາມສຸກອັນບໍ່ອາດສາມາດເຮັດໃຫ້ພົ້ນທຸກໄດ້ ເພາະຄວາມສຸກຂອງເຂົາຄືໃນຮູບ ໃນລົດ ໃນກິ່ນ ໃນສຽງ ຄວາມສຸກອັນທີ່ສົມປາດຖະໜາໂດຍກາມ ຄວາມພໍໃຈຮັກໃຄ່ໃນຮູບ ໃນລົດ ໃນກິ່ນ ໃນສຽງ. ຄວາມສຸກຂອງເຂົາຄືມີວັດຖຸສິ່ງຂອງໄວ້ ບໍ່ໄດ້ເໝືອນກັນກັບພະພຸດທະເຈົ້າເຮົານັ້ນນະ. ສຸກອັນເກີດຈາກຄວາມສະຫງົບມັ້ງ ສຸກອັນປາສະຈາກການຄອບຄອງມັ້ງ ຄວາມສຸກໃດທີ່ສະເໝີດ້ວຍຄວາມສະຫງົບ ໄມ່ມີ. ສະຫງົບກໍຕ້ອງບໍ່ຄິດ ສະຫງົບກໍຕ້ອງບໍ່ຢາກໄດ້ຫຍັງ ແມ່ນບໍ່ລະ? ນັ້ນແຫຼະ ແຕ່ພິກສຸສົງບວດເຂົ້າມາແລ້ວ ຄັນບໍ່ນຳສິ່ງເຫຼົ່ານີ້ອອກມາສະແດງ ແມ່ນບໍ່? ເພິ່ນເອີ້ນວ່າເດຍລະສານວິຊາ ຫາກິນຢ່າງສັດເດຍລະສານ ຜູ້ມີກາຍຍາວໄປຂ້າງໜ້າ ພວກນີ້ກົ້ມຕ່ຳລົງດິນຢູ່ແລ້ວ. ໄກ່ພວກເຈົ້າວ່າມັນກົ້ມບໍ່ຊັ້ນ? ຊ້າງ ມ້າ ວັວ ຄວາຍ ກົ້ມບໍ່? ເຮັດໂຕຍາວໄປຂ້າງໜ້າບໍ່? ນົກກໍເໝືອນກັນ ປາກໍເໝືອນກັນ ຂີ້ເຂັບກໍເໝືອນກັນ ຂີ້ເຂັບ ແມງງອດ ແມງປ່ອງນັ້ນລະ ຕະຂາບນັ້ນແຫຼະ ຂີ້ເຂັບ ແມງງອດກໍດີ ປາໝູ່ນີ້ຍາວໄປຂ້າງໜ້າບໍ່ຊັ້ນ? ສັດບົກທີ່ຍາວໄປຂ້າງໜ້າອີກໜຶ່ງທີ່ເຊື່ອງຊ້າ ແມງລີ້ນໝາ ເຂົ້າໃຈບໍ່ລະ? ຮູ້ຈັກແມງລີ້ນໝາບໍ່ບຸແລ້ວພວກນັ້ນເນາະ? ແມງລີ້ນໝາ ໄສ້ເດືອນນັ້ນເປັນສັດຢູ່ໃນດິນຊ້ຳບາດນີ້ ຂຶ້ນມາຂ້າງບົນຕ້ອງຢູ່ບໍ່ໄດ້ໂລດ ຢູ່ຍາກ ຕ້ອງດີ້ນ ຕ້ອງລົນ ຕ້ອງມົ້ນເຂົ້າໄປໃນດິນໃຫ້ໄດ້. ແລະພວກນີ້ກົ້ມໜ້າກົ້ມຕາຫາຢູ່ຫາກິນໄດ້ດີ ມີເປັນສະເພາະກູຜູ້ດຽວ ຈັກວ່າລະ ພວກນີ້ບໍ່ໄດ້ມີຄຸນນະທຳອີ່ຫຍັງ ບໍ່ໄດ້ສ້າງຄຸນງາມຄວາມດີໃດໆກັບໂລກເລີຍ. ແຕ່ວ່າພວກເຮົາຟັງເບິ່ງ ຟັງແລ້ວກໍເອົາໄປທຽບເຈົ້າຂອງ ຊິຖາມຢູ່ເລື້ອຍໆດອກ ເຮົາເຄີຍສ້າງຄວາມດີອີ່ຫຍັງໃຫ້ຄືນແກ່ໂລກຫຼືຍັງ? ເຮົາຊິມາຍຶດໂລກນີ້ບໍ ເປັນໝ່ອງວຽນເກີດວຽນຕາຍ ແມ່ນບໍ່ລະ? ສ້າງຄວາມດີ ດີຫຼືບຸນ ໂດຍການໃຫ້ທານ ເຮັດໂພດ ເປັນຫຍັງຊິບໍ່ເຮັດ ຫັ້ນວ່າເນາະ ເຮັດຢູ່ ເຈົ້າຂໍຕະພຶດຕະພື ມັນເລີຍບໍ່ມີອານິສົງ. ອານິສົງແປວ່າອາລົມອັນພຶງປາດຖະໜາທີ່ຄວນຈະໄດ້ໃນຄວາມສຸກ ໃນຄວາມສະຫງົບ ນີ້ ອານິສົງແປວ່າຈັ່ງຊີ້ ຄືອາລົມ ຮູ້ຈັກບໍ່? ທີ່ທຳແລ້ວເກີດຄວາມສະຫງົບເຢັນໃຈ ທຳແລ້ວສະຫງົບຈິດສະບາຍໃຈ ເອີ້ນວ່າອານິສົງທີ່ພຶງປາດຖະໜາ. ແຕ່ເຮົາບໍ່ຮູ້ຈັກສິ່ງທີ່ເຈົ້າຂອງພຶງປາດຖະໜາ ໂດຍສັນຍາເກົ່າ ບາງພວກຈາກນະລົກມາເປັນເປດ ສຳນຶກໄດ້ຕອນຕົກນະລົກ ຖ້າກູໄດ້ເປັນຄົນອີກ ກູຈະບໍ່ເຮັດອີກແລ້ວ ກູຈະບໍ່ເຮັດອີກແລ້ວ ມັນສຳນຶກໄດ້ເດ້. ຖ້າເກີດເປັນຄົນອີກ ຊິດີ້ນລົນຂົນຂວາຍສະແຫວງຫາ ຊິໃຫ້ທານ ຊິຮັກສາສິນ ຊິບວດ ນັ້ນຄວາມປາດຖະໜາມັນ ແມ່ນບໍ່ລະ? ແຕ່ວ່າມັນມາເປັນແລ້ວ ຈະລືມປະນິທານແຫ່ງຕົນ. ເປລດກໍເໝືອນກັນ ຊິບໍ່ເຮັດອີກແລ້ວ ຊິບໍ່ເຮັດອີກແລ້ວ ຕໍ່ໄປນີ້ຊິຮັກສາສິນ ຊິໃຫ້ທານ ຊິຊ່ອຍເຫຼືອຄົນເດີ. ພໍໄດ້ເກີດເປັນຄົນກໍເປັນອີກແລ້ວ. ມັນບໍ່ໄດ້ເປັນງ່າຍໆເດ້ ເປັນຄົນນັ້ນ ຈັກບໍ່ລະ? ບໍ່ໄດ້ງ່າຍເດີ. ນັ້ນແຫຼະ ທີ່ພະພຸດທະເຈົ້າເພິ່ນວ່າ ສັດທັງຫຼາຍນີ້ເປັນຄວາມຈິງທຸກປະການ. ຄົນທີ່ຈະພົ້ນຈາກສັດໄດ້ມີປະເພດດຽວ ຄືອະລະຫັນຕະຜົນ ຄືພະອະລະຫັນຕະເຈົ້າພົ້ນ ເປັນຜູ້ວາງມືຈາກບາບ ເປັນຜູ້ຕັດຂາດແລ້ວຈາກຕັນຫາອຸປາທານ ເປັນຜູ້ວາງແລ້ວຊຶ່ງຂັນຫ້າອຸປາທານ ເທົ່ານັ້ນແຫຼະ. ບໍ່ໄດ້ຍາກເດ້ລະບາດນີ້ເນາະ. ຍາກເພາະວ່າມັນບໍ່ຢາກເຮັດ. ອ້າວ ຄົນມັກງ່າຍກໍດໍແມ. ນີ້ແຫຼ້ວ ມາຮອດນີ້ທຸກ ທຸກ ທຸກ ຈະເອົາກອງທຸກມາຖິ້ມໃຫ້ເພິ່ນເນາະ ໃຫ້ເພິ່ນຮັບເອົາປັບ ເຊົາດອກກູ. ແຕ່ວ່າໄປສ້າງໃໝ່ ກັບຄືນເມືອບ້ານໄປຫາເອົາໃໝ່ອີກເນາະ. ຈັ່ງຊັ້ນ ບໍ່ມີຜູ້ໃດເສກສັນດົນບັນດານ ບໍ່ມີສິ່ງສັກສິດໃດດົນບັນດານໃຫ້ຜູ້ໃດລວຍໄດ້ດອກ. ມີແຕ່ເຮັດເອົາເອງເບິດເນາະ. ຊັ້ນແຫຼະ ຈຶ່ງບອກວ່າ ໂອ້ຍ ມາຂໍບຸນຂໍບາລະມີ ຂໍບຸນຂໍກຸສົນຫຼວງພໍ່ນີ້ແລ້ວ ມັນເອົາໃຫ້ກັນບໍ່ໄດ້ດອກ ໄປເຮັດເອົາ. ບຸນຄືຄວາມສະຫງົບເຢັນພາຍໃນໃຈຂອງເຈົ້າຂອງເອງ. ບຸນອັນເກີດຈາກໃຫ້ທານ. ໃຫ້ທານຫຍັງ? ເຂົ້າ ນ້ຳ ອາຫານ ຢາຮັກສາໂລກ ເຄື່ອງທີ່ຢູ່ອາໄສ ປັດໄຈສີ່ ຫຼືເປັນເງິນນີ້ເປັນຕົວແທນຂອງປັດໄຈສີ່ ເຄື່ອງອຳນວຍຄວາມສະດວກຕ່າງໆ ຫຼືຊ່ວຍເຫຼືອແບ່ງປັນ ໃຫ້ສັດມັ້ງ ໃຫ້ຄົນທົ່ວໄປມັ້ງ ໃຫ້ພະສົງອົງເຈົ້າສະມະນະຊີພາມມັ້ງ ໃຫ້ແລ້ວຕ້ອງໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນໃນທານ ໄມ່ມຸ່ງການສັ່ງສົມໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ຈຶ່ງຈະຮຽກວ່າເປັນບຸນ. ຖ້າໃຫ້ແລ້ວມີການຮຽກຮ້ອງຂໍ ຫວັງຜົນໃນທານ ສາທຸ ໃຫ້ຜູ້ຂ້າພົ້ນທຸກພົ້ນຍາກແດ່ເທີ້ນ ເບິດໜີ້ເບິດສິນແດ່ເຖາະ ໃຫ້ຖືກລອດເຕີຣີ ແຈັກພອດຈັກເທື່ອໜຶ່ງກໍເອົາດອກ. ຖ້າຜູ້ຂ້າຖືກລອດເຕີຣີແລ້ວ ຜູ້ຂ້າຊິມາສ້າງໃຫ້ດອກວັດຊ່ຳນີ້. ເພິ່ນມັນດູຖູກຄວາມເດ້ ບໍ່ທຳມະດາເດ້. ຖ້າຖືກຫວຍຈັ່ງຊັ້ນຈັ່ງຊີ້ແລ້ວ ຊິມາສ້າງໃຫ້ດອກປ່າຊ້າຊ່ຳນີ້. ມີຄຳນີ້ອີກເດ້ ເຮົາໄດ້ຍິນຢູ່ຕະຫຼອດ. ໂອ້ຍ ປ່າຊ້າຊ່ຳນີ້ນະ ຜູ້ຂ້າຖືກເບິ່ງດູຈັກ 60-70 ລ້ານ ປ່າຊ້າຊ່ຳນີ້ ມັນວ່າ. ໂອ້ຍ ລູກເຂົາອີສັນດານປຶກ ລູກເຂົາອີຫ່າ ອີຜີປອບເນາະ ສວດລ້ວນຢາກສະແຕກ ອັນນັ້ນອັນນີ້ ມາຂໍເພິ່ນ ຊິມາສ້າງໃຫ້ເພິ່ນວ່າ ຍັງມາວ່າປ່າຊ້າຊ່ຳນີ້ຢູ່ກໍມີ. ເອີຍ ລູກເຂົາອີຜີປອບ ສູຊິກິນດິບກິນແດນແບບນີ້ບໍເນາະ? ກິນງ່າຍໆນີ້ແຫຼະ. ແລ້ວພວກຫວັງຜົນໃນທານ ມີຈິດຜູກພັນໃນຜົນຂອງທານ ພວກສັ່ງສົມເດ້ ສັ່ງສົມອະກຸສົນຄັກໆເດ້ ສັ່ງສົມບາບກຳໃສ່ຕົນເອງເດ້. ແລ້ວ ຖ້າທານແລ້ວເປັນບຸນ ຕ້ອງບໍ່ຫວັງຜົນໃນທານ ບໍ່ມີຈິດຜູກພັນໃນຜົນແຫ່ງທານ ບໍ່ສັ່ງສົມສິ່ງໃດ ຟັງທຳຈຶ່ງເຂົ້າໃຈ ພວກນີ້ ຖ້າບໍ່ສັ່ງສົມ ເຮົາເຫັນ ໃຫ້ໄປແລ້ວນີ້ ມັນບໍ່ຄິດຕໍ່ຫຍັງ ມັນບໍ່ຄິດຕໍ່ວ່າຊິໄດ້ນັ້ນໄດ້ນີ້ ເປັນນັ້ນເປັນນີ້ ມັນກໍສະບາຍໃຈ ມັນກໍສະຫງົບເຢັນ. ນັ້ນແຫຼະ ບຸນຄືຄວາມສະຫງົບເຢັນແບບນີ້. ບຸນອັນເກີດຈາກການໃຫ້ທານ ບຸນອັນເກີດຈາກຈິດເຈດຕະນາໃນການຮັກສາສິນ ໄມ່ທຳຮ້າຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດນີ້ ບຸນອັນເກີດຈາກຕົວນີ້. ທິດຖິປັດຕະ ບຸນອັນເກີດຈາກຄວາມເຫັນຕົງ. ເຫັນຫຍັງ? ເຫັນອະລິຍະສັດສີ່. ເພິ່ນສະແດງທຳໄປ ມີຄວາມເຫັນຕົງຕາມຄວາມເປັນຈິງ ມັນກໍເກີດຄວາມສະຫງົບໃຈລົງໄດ້ ຈະວ່າລະ. ນັ້ນແຫຼະ ເພິ່ນເອີ້ນອີກຢ່າງໜຶ່ງວ່າ ທິດຖຸຊຸກຳ ທິດຖຸຊຸກຳ ມີຄວາມເຫັນຕົງຕາມຄວາມເປັນຈິງໃນການກະທຳນັ້ນໆ. ທິດຖຸຊຸກຳ ອັນນີ້ ນັ້ນແຫຼະ ກຳມະລິດ ກໍຍັງເວົ້າເລື່ອງກຳມະລິດຢູ່ດຽວນີ້ ຍັງບໍ່ໄດ້ ບຸນຍະລິດ ກຳມະລິດ ລິດ 10 ຢ່າງ ຍັງບໍ່ໄລ່ມາເບິດດອກ ມັນຫຼາຍ. ນັ້ນແຫຼະ ແລ້ວຜູ້ໃດຢາກທຳບຸນແລ້ວເປັນບຸນ ກໍຕ້ອງໄມ່ຫວັງຜົນໃນສິ່ງທີ່ທຳ ແຕ່ວ່າໄມ່ບຽດບຽນຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນນີ້ ບຸນອັນເກີດຈາກການໃຫ້ທານ ທານແລ້ວໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນຂອງທານ ໄມ່ມຸ່ງການສັ່ງສົມໃນຄວາມຢາກໄດ້ ຢາກດີ ຢາກມີ ຢາກເປັນໃດໆທັງສິ້ນ. ທານແລ້ວຍ່ອມຕໍ່ອານິສົງແຫ່ງທານ ໝາຍເຖິງອຸທິດສ່ວນຜົນທານບຸນກຸສົນກຳດີໃຫ້ແກ່ສັບພະສັດທັງຫຼາຍ ຜູກມິດຕໍ່ໄປ ເປັນເມດຕາ ເປັນກະລຸນາ ແລະຈະໄດ້ມຸທິຕາຕາມມາ ເພາະວ່າເຮົາບໍ່ຫວັງຫຍັງ ໄມ່ອິດສາລິດສະຍາບຸກຄົນຜູ້ກະທຳຄວາມດີອັນອື່ນ ຫຼືເຂົາທຳຄວາມດີສິ່ງໃດກໍຊ່າງ ໄມ່ ເລີຍເປັນອຸເບກຂາໄປນຳກັນເລີຍ. ນີ້ຮຽກວ່າບຸນ. ບຸນອັນເປັນການຮັກສາສິນ ບໍ່ມີຄວາມຄິດທຳລາຍບຽດບຽນຜູ້ໃດເສຍຊີວິດຊັບສິນເລີຍ. ຕັ້ງຈິດຖືກຕ້ອງແລ້ວ ຕາມຄວາມເປັນຈິງແລ້ວນະ ຮູ້ຈັກບໍ່ລະ? ບຸນອັນເກີດຈາກການພາວະນາ ບາດນີ້ ຄືຂົ່ມຈິດຂົ່ມໃຈຂອງເຈົ້າຂອງ ບໍ່ໃຫ້ໄປຄິດຟຸ້ງຊ່ານບຽດບຽນ ບໍ່ໃຫ້ໄປໂລບ ບໍ່ໃຫ້ໄປໂກດ ບໍ່ໃຫ້ໄປຫຼົງ ບໍ່ຢາກໄດ້ຢາກດີມີເປັນໃດທັງສິ້ນ ກໍເລີຍຕ້ອງຄວບຄຸມການພາວະນາຂອງຕົນເອງ ທຳຄວາມຮູ້ສຶກໃຫ້ເກີດຂຶ້ນໃຫ້ຢູ່ກັບຕົວເອງ ຈຶ່ງຮຽກວ່າພາວະນາ. ພາວະແປວ່າພົບ ນາກໍຄືຈິດໃຈ ຫຼືຄວາມຮູ້ສຶກຂອງເຮົາເອງ ທຳຄວາມຮູ້ສຶກ ທຳໃຫ້ເກີດຂຶ້ນໃນກາຍ ຮູ້ຈັກບໍ່ນີ້? ກາຍເວທະນາ ຈິດເວທະນາ ກາຍ. ພາວະນາແປວ່າຈັ່ງຊີ້. ພາວະນີ້ແປວ່າພົບ ນາກໍຄືຄວາມຮູ້ສຶກທາງໃນ ຄືໃຈຂອງເຮົາເອງ ມາຈາກຄຳວ່ານະໂມນັ້ນແຫຼະ. ນະໂມກໍຄືໃຈທີ່ມັນນອບນ້ອມ ຮູ້ຈັກບໍ່ລະ? ນອບນ້ອມເຂົ້າມາສູ່ຕົນ ທຳຄວາມຮູ້ສຶກໃຫ້ເກີດຂຶ້ນໃນກາຍ ຄືພວກເຮົາຝຶກຊົງຊານ ຈັບຈຸດອາລົມຢູ່ນີ້ ນີ້ເອີ້ນວ່າພາວະນາ. ຄວາມຮູ້ສຶກເກີດຂຶ້ນແລ້ວນີ້ ໃນກາຍຕົວເອງນີ້ ຄວາມຄິດມັນບໍ່ໄປຫາຊັງຄົນ ຮັກຄົນຜູ້ນັ້ນຜູ້ນີ້ເດ້. ນັ້ນແຫຼະ ຜູ້ນັ້ນຈະເກີດພາວະນາ ຜູ້ນັ້ນ ທານ ສິນ ພາວະນາ. ນັ້ນແຫຼະ ຈັ່ງວ່າເຮົາມີໂອກາດ ລະເຮັດເອົາ ຂົນຂວາຍເອົາ ພວກພິກສຸສົງທັງຫຼາຍ ບວດມາແລ້ວ ສະເໝີກັນໂດຍຕອນຕົ້ນທີແລກ ແຕ່ວ່າບໍ່ສະເໝີກັນຄືການສັ່ງສົມ ຄືການກະທຳຂອງເຈົ້າຂອງເອງນັ້ນແຫຼະ. ກຳລະຄືການກະທຳຂອງຕົນເອງ. ຄົນບວດເຂົ້າມາແລ້ວ ມາສຶກສາເຊິ່ງພະທຳ ພະໄຕປິດົກກໍມີຢູ່ແລ້ວແໝ ນັ້ນແຫຼະ ພະທຳພະວິໄນກໍຢູ່ໃນໄຕປິດົກຫັ້ນແຫຼ້ວ ສູນລວມມັນເບິດແລ້ວເດ້ ຢູ່ໃນຫັ້ນແໝ. ບໍ່ມີຄູສອນ ເຈົ້າກໍອ່ານພະໄຕປິດົກໂລດ ນັ້ນແຫຼະຄູ ເຈົ້າຂອງເອງແຫຼະຄູ. ທຳກໍຄືໃນໜັງສືນັ້ນລະ ອ່ານເອົາຕົວະ. ແຕ່ວ່າສຳລັບເຮົາຢູ່ນີ້ ບວດເຂົ້າມາປັບ ແຈກໜັງສືອະລິຍະວິໄນເດີ ເພາະວ່າເຂົາບໍ່ທັນໄດ້ຮູ້ຈັກຫຍັງ ເຂົາບໍ່ທັນຮູ້ຈັກອັນໃດຄວນ ອັນໃດບໍ່ຄວນ ຄວນເຮັດຫຼືບໍ່ຄວນເຮັດ ວາງຕົວເອງຍັງບໍ່ເໝາະສົມກັບຖານະ ຖານະແຫ່ງພິກສຸນັ້ນເອງ ຖານະແຫ່ງພິກສຸນັກບວດ ເວົ້າແບບໃດ ກິນແບບໃດ ນອນແບບໃດ ຍ່າງກ້າວກາຍແບບໃດ ຟັງອັນໃດ ສົມຄວນເບິ່ງອັນໃດ ຄຸກຄີຄຸຍກັນເລື່ອງໃດ ແມ່ນບໍ່ລະ? ເມື່ອສຶກສາພະວິໄນດີແລ້ວ ຕ້ອງສຶກສາທຳ ບັດນີ້ ຊິອ່ານກໍອ່ານ ຊິຟັງກໍຟັງ ຕອນນີ້ກໍຄືຟັງຢູ່ເດ ເອີ້ນໄດ້ຍິນໄດ້ຟັງທຳ ມີຄວາມເຫັນຕົງບໍ່ ເປັນທິດຖຸຊຸກຳບໍ່ ຫຼືທິດຖິປະຕະ ມີຄວາມເຫັນຕົງ ນ້ອມເຂົ້າມາສູ່ທິດຖຸຊຸກຳ ຈັ່ງຊັ້ນ ຝຶກຫັດຕົນເອງຕົວະ. ສ່ວນພວກເຂົາເຮັດເດຍລະສານວິຊາ ນັ້ນແຫຼະ ສິ່ງທີ່ເຂົາຊິໄດ້ຮັບ ເຂົາລົງສູ່ມະຫາອະເວຈີເສຍກ່ອນນະ ແລ້ວກໍເປັນເປດແຕ່ລະຊະນິດ ຕາມຄວາມໜັກຄວາມເບົາ ຕາມໂລກເຈົ້າຂອງທີ່ມັນຫຼອກລວງຜູ້ອື່ນຢູ່ໃນໃຈ. ເມື່ອເຂົ້າມາສູ່ເດຍລະສານ ຈະເປັນສັດທີ່ຕ່ຳສຸດ ແລະ ຢູ່ໃນຄວາມມືດຈ້ຳຈົມ. ແມ່ນຢູ່ໃນທະເລກໍເສືອກເປັນສັດທີ່ຢູ່ໃຕ້ດິນທະເລອີກ ເໝືອນກັນ. ໄສ້ເດືອນນີ້ເໝືອນກັບຢູ່ບົນດິນ ແຕ່ໄມ່ໃຊ່ຢູ່ບົນດິນ ຢູ່ໃຕ້ດິນ ເຫັນບໍ່ລະ? ສັດທັງຫຼາຍເຫຼົ່ານັ້ນເໝືອນຢູ່ໃນທະເລ ກັບເກີດກາຍເປັນສັງເສຊະ ຜູ້ມີຄວາມມືດມິດເດ້ນະ ສັງເສຊະ ບໍ່ອາດສາມາດສົງເຄາະເຂົ້າຫາໃຜໄດ້ ເລີຍເອີ້ນວ່າສັງເສຊະ. ໄມ່ອາດສາມາດສົງເຄາະ ຫຼື ຢູ່ຮ່ວມກັບບຸກຄົນຜູ້ອື່ນໄດ້ ບໍ່ອາດສົງເຄາະໃຜໄດ້ເລີຍ ເລີຍເອີ້ນສັງເສຊະ. ເຂົ້າໄປຢູ່ທາງໃຕ້ດິນ ໄສ້ເດືອນມັນຊິຢູ່ຮ່ວມໃຜໄດ້ລະ ເຫັນບໍ່ລະ? ບັດນີ້ໄອ້ມາເລາະງອກແງກຢູ່ທາງໃຕ້ດິນ ໃຕ້ທະເລ ເຍອະມາກເດ້ ພວກເຮົາບໍ່ຮູ້ຊື່ໆເດ້ ແມ່ນບໍ່ລະ? ຈັ່ງຊັ້ນຕົວະ ພວກເຮົາເຫັນແດ່ ໝູ ໝາ ກາ ໄກ່ ນົກ ແມ່ນບໍ່ລະ? ສ່ຳພໍຊິເຫັນໄດ້ນີ້ແຫຼະ ຜີຊົງຜີເສືອກໍວ່າໄປ ລ້ວນແລ້ວແຕ່ເກີດຈາກກຳຂອງເຂົາເດີ ລິດແຫ່ງກຳ. ລິດທີ່ມັນເກີດຂຶ້ນໄດ້ກໍຄືລິດແຫ່ງກຳທີ່ເຂົາເປັນມານະ ເຂົາສາມາດເຫາະເຫີນເດີນອາກາດໄດ້ ກໍຢາກເປັນຢູ່ບໍ່ນົກແໝ ລະວັງແດດລະວັງຕະຫຼອດ ແມ່ນບໍ່ລະ? ນັ້ນແຫຼະ ລິດແຫ່ງກຳ ລິດ 10 ຢ່າງ ບຸນຍະລິດ ໂອ້ຍ ເອົາບຸນຍະລິດໄປແລ້ວ ປົກປ້ອງໄດ້ເບິດ. ອັນໃດກໍຊ່າງ ກູບໍ່ສົນໃຈຫຍັງ ກູຊິເຮັດອັນໃດທີ່ມັນດີ ເຮັດແລ້ວສະບາຍໃຈ ບໍ່ເດືອດຮ້ອນຜູ້ໃດຈັກຄົນ ແມ່ນຕົນ ແລະ ຄົນອື່ນ ເຮັດ. ນັ້ນແຫຼະ ຈັ່ງຊັ້ນ ສັ່ງສົມສິ່ງທີ່ເປັນກຸສົນ ເກີດກາຍເປັນບຸນຍະລິດຂຶ້ນມາເອງ ຈຶ່ງເອີ້ນວ່າບຸນຍະລິດ. ລິດແຫ່ງບຸນປົກປ້ອງຄຸ້ມຄອງເຮົາເບິດ ເອີ້ນວ່າບຸນຍະລິດ ກຳມະລິດ ນັ້ນແຫຼະ. ມີລິດມີເດດ ເຮົາເຫີນເດີນອາກາດໄດ້ ນົກຊະນິດນັ້ນ ນົກນາງແອ່ນ ຮູ້ຈັກບໍ່ລະ? ອັນອີກຊະນິດໜຶ່ງຢູ່ປະສົມພັນກັບກາງອາກາດ ທຳມະດາບໍ່? ເຂົາຊິມາທ່ອນແຜ່ນດິນໄດ້ ຄືມາໃສ່ໄຂ່ ມາຊ່ວງວາງໄຂ່. ນອກນັ້ນຢູ່ບົນອາກາດ ປະສົມພັນອາກາດ ກິນນອນບົນອາກາດ. ສັງເກດເບິ່ງເດີ ໃຜກໍດີ. ຂີ້ເຂັບມີຈັກຂາ? ຕາຈຸ້ຍຂີ້ເຂັບມີຈັກຂາ? ຈັ່ງຊັ້ນແຫຼະ ຊົ່ວຊາມໄຮ້ການສຶກສາ. ແມ່ນບໍ່ຊັ້ນ? ໃຜບອກເຈົ້າຕອບບໍ່ໄດ້. ຕາສິນລາວຖືກດ່າດູແລ້ວ ເອົາເຈົ້າມາດ່າແທນກ່ອນບາດນີ້. ໂອ້ຍ ຕາຊິໄປຖາມວ່າກິ້ງກືມີຈັກຂາ ແລ້ວກັນເລີຍເນາະ. ກໍບໍ່ຕອບຫັ້ນເດ້ ພວກເຈົ້າຊິໄປຈຳເອົາ ແລ້ວໄປຕອບນຳ ແຕ່ວ່າໄມ່ຮູ້ຄວາມຈິງ ເຂົ້າໃຈບໍ່ລະ? ບໍ່ມີຜູ້ໃດໄປພິສູດຄວາມຈິງເດ້ ເທົ່ານັ້ນຂາ ເທົ່ານີ້ຂາ ຫຼວງພໍ່ວ່າ ຫຼືໜັງສືວ່າ ແຕ່ວ່າຕົວເອງບໍ່ເຄີຍຈັບໂຕມັນມາເພື່ອຊິນັບເລີຍນີ້ ແມ່ນບໍ່ລະ? ນີ້ຄວາມຮູ້ຈຳກັບຄວາມຮູ້ຈິງມັນຕ່າງເດ້. ຕອນທີ່ເຮົານັບຢູ່ນີ້ ເຮົານັບໂຕຕາຍເດ້ ບໍ່ໄດ້ນັບໂຕເປັນ. ນັບໂຕເປັນບໍ່ໄດ້ ມັນງໍເຂົ້າ ແຕະແນວໃດມັນລອງຄອງເຂົ້າໂລດນະ. ອັນນັບໂຕຕາຍ ເວລາເຮົານັບນີ້ ກໍຄ່ອຍໆ ຍືດອອກ ຍືດອອກ ຍືດອອກ. ມັນມີວິທີຢູ່ ເຮັດໃຫ້ມັນຍືດຕົວອອກມາ ແລ້ວກໍໃຊ້ອັນເດັດເອົາໄມ້ກວາດແມ ນັບທີລະສ່ຳນີ້ກໍເໜັບໄວ້. ບໍ່ໄດ້ແມ່ນຄາວດຽວຊິແລ້ວເດີ. ຕາກໍລາຍພໍຕາ ຮູ້ຈັກບໍ່? ຕາກໍລາຍພໍຕາ ແລ້ວກໍມີສອງອັນສາມອັນພຸ້ນເດ້. ນີ້ຄືການພິສູດຄວາມຈິງ. ລາຍ ສູບຢາສາກ່ອນ ມານັບອີກ ໄດ້ເທົ່ານີ້ກໍເໜັບໄວ້ອີກ ຈົດໄວ້ພ້ອມເດ້. ມັນບໍ່ໄດ້ແລ້ວງ່າຍໆເດ້ ພວກເຈົ້າໄດ້ນັບຢູ່ເຈັດແປດມື້ພຸ້ນເດ້ ເຊື່ອວ່າຈະໄດ້ ມັນລາຍຕາກ່ອນ. ນີ້ຄືປະສົບການຈິງ ເຮົາເຂົ້າສູ່ສະຖານະການຈິງ ມັນເປັນແບບນີ້. ເຮົາບໍ່ໄປເອົາຄວາມຮູ້ຂອງຜູ້ໃດມາງ່າຍໆເດ້. ເຮົາຮູ້ຢູ່ວ່າເພິ່ນເວົ້າວ່າມີເທົ່ານັ້ນຂາເທົ່ານີ້ຂາ ບໍ່ເຊື່ອ ກູຕ້ອງເບິ່ງ. ຊະນິດນ້ອຍມີເທົ່ານີ້ ຊະນິດໃຫຍ່ມີເທົ່ານີ້ອີກເດ້. ແລ້ວຕົວນ້ອຍຕົວໃຫຍ່ມີເດ້. ແລ້ວກໍນ້ອຍໆ ແບບດຳໆ ກໍມີອີກ ເຄີຍເຫັນບໍ່? ນັ້ນແຫຼະ ຫຼາຍໆ ໂຍຍາໂຍຍານັ້ນ ນີ້. ລອງເບິ່ງແມ້ ຜູ້ໃດຊິເອົາເກັ່ງກວ່າກັນ ເລື່ອງການພິສູດນະ ສັດ. ນັ້ນແຫຼະ ບັດນີ້ພວກສັງເສດຊະ ພວກເຮົາເຄີຍເຫັນບໍ່ ນຳຂ້າງແອ່ງນ້ຳ ຄືຫົວດຳໆ ເປັນໂຕ ແຕ່ເອົາຫຍັງຂີດຂາດໂລດເດ້. ເຫັນບໍ່ລະ? ເຄີຍສັງເກດບໍ່ລະ? ນັ້ນແຫຼະ ສັງເສດຊະ ຜູ້ໄມ່ອາດສາມາດສົງເຄາະຕົນເອງໄດ້ ຫຼື ຜູ້ໄມ່ອາດຢູ່ຮ່ວມກັບໃຜໄດ້ ເອີ້ນວ່າສັງເສດຊະ. ໄສ້ເດືອນນີ້ຂຶ້ນມານີ້ຕາຍໂລດແລ້ວເນາະ ດີ້ນລົນຫາວິທີໝົ້ນລົງດິນອີກ ເໝືອນກັນກັບພວກເດຍລະສານວິຊາທີ່ທຳມາຫາກິນແຕ່ເລື່ອງນີ້. ຜູ້ໃດຊິມາຕັກເຕືອນແນວໃດກໍຊ່າງ ກູຊິດີ້ນຂອງກູ ກູຊິເວົ້າເລື່ອງໜ້າຂອງກູ. ນີ້ຄືມັນຊິເຂົ້າຂ້າງເຈົ້າຂອງຕະຫຼອດເດ້ພວກນີ້ນະ. ແລ້ວພະທຳພະວິໄນພຸດທະເຈົ້າກໍສະແດງໄວ້ແລ້ວ ແຕ່ວ່າພວກມັນພາກັນເຮັດ. ເກກິ ມຶງກໍກິເທົ່າໜ້າ ມຶງຊິດັງສ່ຳໃດວະ? ພວກເກກິທັງຫຼາຍ ພວກໄປຫາສັກເສືອສັກໝາໃສ່ເຈົ້າຂອງນັ້ນ ພວກຄອບຄູຫົວງົວຫົວຄວາຍມາ ຫົວລິງ ຫົວຜີຫົວນາກ ມາສຸບໃສ່ຫົວເຈົ້າຂອງ ຄູ ຄູຈັ່ງຊີ້. ມັນຄົນລະອັນເດ້ກັບພະພຸດທະເຈົ້າສອນ ແຕ່ວ່າຕົວເອງອາໄສຜ້າກາສາຍະຂອງພະພຸດທະເຈົ້າ ມາຫາກິນໂດຍສັດທາບຸກຄົນຜູ້ອື່ນ ຕົວະເຂົາ ມັນບໍ່ແມ່ນຫົນທາງພົ້ນທຸກເດ້ນັ້ນນະ. ແລະ ທຳກຳໃດໄວ້ ຍ່ອມໄດ້ຮັບຜົນຂອງກຳນັ້ນໆສືບໄປ. ລິດແຫ່ງກຳນັ້ນເຮັດໃຫ້ເຈົ້າຂອງເປັນເອງເດ້ບາດນີ້. ຕອນເປັນຄົນ ໂອ້ຍ ໄດ້ຢູ່ແລ້ວ ກູມີເງິນຫຼາຍແລ້ວ ລູກສິດຫຼາຍແລ້ວ ແມ່ນບໍ່ຊັ້ນ? ພວກມີຄວາມເຫັນ ຄວາມເຊື່ອ ຄວາມສັດທາໄປທາງນັ້ນ ມັນຫຼາຍກໍດອກ ໄປທາງທີ່ເຫັນແກ່ຕົວເໝືອນກັນ. ເຂົາເອີ້ນວ່າເຫັນແກ່ຕົວໂລດເດ້. ເອົາໄປສັກອັນເມດຕາມະຫານິຍົມ ແມ່ນບໍ່? ເພື່ອຊິລຽກຊັບຜູ້ອື່ນແມ ໃຫ້ຜູ້ອື່ນມານິຍົມເຈົ້າຂອງ ມັນບໍ່ເຫັນແກ່ໂຕບໍ່ນະ? ສາລິກາລີ້ນທອງ ສາລິກາລີ້ນໝາ ມັນໄປສັກເອົາຫຍັງ? ເວົ້າໃຫ້ຄົນຮັກຄົນຫຼົງ ແມ່ນບໍ່? ມຶງຊິໃຫ້ເຂົາຮັກເຂົາຫຼົງເຮັດຫຍັງ? ກໍມຶງຫຼົງເຂົາ ມຶງຈະໄປສັກແນວນັ້ນ ແມ່ນບໍ່ລະ? ບາງພວກກໍວ່າອີ່ຫຍັງ ຄືເຂົາຫຼົງກໍພາກັນສະແຫວງຫາ ມີແຕ່ຫຼົງເຂົາທັງນັ້ນແຫຼະ ເຊິ່ງໄປສະແຫວງຫາມາໃຫ້ຜູ້ອື່ນຫຼົງເຈົ້າຂອງ ແມ່ນບໍ່ລະ? ຫຼົງເຂົາເດ້ນັ້ນ ຫຼົງຜູ້ອື່ນ. ຖ້າໄດ້ອັນນີ້ມາ ຄົນກໍຊິຫຼັ່ງໄຫຼເຂົ້າມານະ ກໍຄືມັນຫຼົງຜູ້ອື່ນ ແລ້ວມັນເລີຍໄປຫາແນວໝູ່ນັ້ນ ເສຍເວລາຫາຄືຫຍັງ ແມ່ນບໍ່ລະ? ຈັ່ງຊັ້ນແຫຼ້ວ ຄາຖານັ້ນຄາຖານີ້ ເພິ່ນວ່າໄປເດ້ບັດນີ້ ໃສ່ຫຸ່ນໃສ່ຫ້ອຍ ດອກໄມ້ແດງ ອີ່ຫຍັງກໍວ່າໄປ ມະຫາລະລວຍ ສາລະພັດຈັ່ງຊິວ່າໄປ ຄາຖາໝາກິນຄວາມຄິດມັນເອງແຫຼະ ແມ່ນບໍ່ລະ? ຄວາມຄິດໝານີ້ກິນຢ່າງດຽວເດ້ ເຫັນບໍ່? ລອງເບິ່ງແມ້ ເອົາໄວ້ໃນຄົວ ມັນກໍບໍ່ຄາບໄປກິນໂລດແລ້ວ ນັ້ນແຫຼ້ວ ມັນບໍ່ຮູ້ຈັກວ່າອັນນີ້ເປັນຂອງໃຜ ນັ້ນເປັນຂອງໃຜເດ້ ເໝືອນດັ່ງວ່າເປດກາ ເຫັນບໍ່? ສະໄໝພະພຸດທະເຈົ້າກັດສະປະ ເຂົາຫາບເຂົ້າກະຕ່າຊາກັນ ປານແຕ້ນ ປານແຕ້ນໄປ ປີ້ງປາຢູ່ທາງຫຼັງ ເຂົາເຈົ້າຕັ້ງໃຈຊິໄປຈັງຫັນພະພຸດທະເຈົ້າພຸ້ນເດ້ ນັ້ນ ຈັກບໍ່ລະ? ເຂົາຕັ້ງໃຈໄປຈັງຫັນພຸ້ນ ກາມັນຢູ່ທາງສູງ ແວບມາຈັບຄາບເອົາປີ້ງປາຂາວມົນເຂົ້າໄປແລ້ວ ມີປາຂາວມົນ ມີປາສູດນຳເດ້ ຕາສິນ ປາສູດກໍມີເດ້ ຂ້ອຍຮູ້ຈັກປານນັ້ນເດ້ ພຸ້ນລະ ມັນກໍໄປສະແຕັກກິນຊະຕິ ພຸ້ນໄປຈັບກິນຢູ່ເທິງອັນງ່າໄມ້ ກິນແລ້ວກໍຮ້ອງ ອ້າ ອ້າ ຫົວລໍ້ເຂົາ ຈັກບໍ່ລະ? ນັ້ນແຫຼະ ຈົນເທົ່າດຽວນີ້ເດ້ລະ ມັນເປັນເປດ ໂອ້ ບໍ່ແມ່ນຕົວນ້ອຍເດ້ ເປດຕົວນັ້ນໃຫຍ່ຂະໜາດໃດ 16 ກິໂລໄດ້ໂຍດໜຶ່ງໄໝ? ເພາະວ່າຫຍັງ? ມັນຈະຕ້ອງໃຊ້ເນື້ອໜັງຮ່າງກາຍຮັບຄວາມເຈັບປວດ ຂະໜາດວ່າບໍ່ທັນໄດ້ທານພະພຸດທະເຈົ້າ ທານພະສົງເດ້ນັ້ນ ມັນໄປລັກກິນກ່ອນນັ້ນ ເຫັນບໍ່ລະ? ຊັ້ນຕົວະ ເຈດຕະນາເຂົາເຈົ້າທານລະເດ້ນັ້ນ ບໍ່ທັນໄດ້ຮອດຊ້ຳ ເປັນຈັ່ງຊັ້ນຕົວະ ບໍ່ທັນໄດ້ໄປໃສ່ມືພະຊ້ຳ ມັນເອົາໄປກິນ ດຽວນີ້ກໍຍັງຢູ່ ເປດກາຕົວນັ້ນ ພວກເຈົ້າກໍພາວະນາເບິ່ງເອົາເດີ ວ່າຊັ້ນກໍຕາຍໄປເປັນໝູ່ດຽວກັນ ກໍຮູ້ຈັກກັນເອງດອກ ຕັດສິນເອົາວ່າເຈົ້າ ເຈົ້າຢາກເຫັນບໍ່? ເຫັນເຈົ້າກໍຕາຍໄປເປັນພວກດຽວກັນນັ້ນແຫຼະ ເຈົ້າຢືມເດ້ ຂ້ອຍມາເກັບເສດເກັບເດນ ຮູ້ຈັກວ່າເກັບເອົາພວກເຈົ້ານີ້ ໂອ້ ເວົ້າຊັດເຈນໂລດ ເກັບຂະຫຍະ ຂ້ອຍເກັບເອົາຂະຫຍະເດ້ດຽວນີ້ ຮູ້ຈັກວ່າ ເວີຍ ດູຖູກຂະໜາດເນາະ ຕາສິນ ລະຫວ່າງຂະຫຍະກັບສັດນະລົກ ເຈົ້າຊິເອົາຫຍັງເນາະ? ຄືຊິເອົາຄືຫຼວງຕາຊານີ້ບະ ລະຫວ່າງມົດກັບໄສ້ເດືອນ ເອົາຫຍັງ ເອົາຫຍັງດີເນາະ ວ່າ ໂອ້ ເອົາໄສ້ເດືອນດອກ ວ່າຊັ້ນ ໂອ້ຍ ເອົາປວກ ເພິ່ນວ່າ ເອົາປວກ ເອົາປວກດອກ ຊັ້ນ ໂອ້ຍ ບັກຫ່າເອີຍ ຫຼວງຕາຊາ ນັ້ນແຫຼ້ວ ບໍ່ຮູ້ຈັກຫຍັງຄັກປານນັ້ນເດ້ເນາະ ຂະໜາດບໍ່ເປັນ ແຕ່ມັນເລີຍເດຍລະສານໄປອີກ ທຳມະດາບໍ່? ເຈົ້າຂອງເປັນບວດເຂົ້າມາແລ້ວກໍຝຶກຫັດ ກໍຟັງທຳຢູ່ຕະຫຼອດແໝເນາະ ຊັ້ນແຫຼ້ວ ອີກເບິ່ງໜຶ່ງກໍຢາກໄປຂາຍປີ້ງໄກ່ ປີ້ງໄກ່ວິຊຽນ ສູດມາຈາກໄຊຍະພູມບໍ່ ຫຼືແນວໃດ? ແຕ່ວ່າໄປຂາຍປີ້ງໄກ່ຍັງຕະຫຼາດ ມັນຂາຍບໍ່ໄດ້ດອກ ໄປຂາຍປີ້ງໄກ່ວິຊຽນດີກວ່າ ຊັ້ນຕົວະ ນັ້ນແຫຼະ ພວກເຮົາເລືອກໄດ້ ພະຍາຍາມຝຶກເອົາ ເລັ່ງຕົນເອງຕົວະ ພິກສຸສົງ ຖ້າວ່າເລັ່ງຕົນເອງກໍມີ ອົດຫຼັບອົດນອນ ຢ່ອນອາຫານນີ້ແຫຼະເວີຍ ກ່ອນຊິອົດອາຫານນັ້ນນັ້ນນີ້ ກໍຄ່ອຍໆກິນນ້ຳໄປສາກ່ອນຕົວະ ຄືບໍ່ໄດ້ໃຫ້ອົດເດັດຂາດບາດດຽວດອກ ຄ່ອຍໆມັນປັບຕົວເອງ ກິນນ້ຳສາກ່ອນ ກິນນ້ຳລົງໄປຫຼາຍໆສາກ່ອນ ແລ້ວຈັ່ງຄ່ອຍລົດນ້ຳລົງບາດນີ້ ທີແລກກິນໃຫ້ມັນຢູ່ສາກ່ອນ ເດີນຈົງກົມເບິ່ງ ທີລະ 3 ມື້ ທີລະ 5 ມື້ ທີລະ 7 ມື້ 10 ມື້ 20 ມື້ ກໍໄລ່ໄປເລື້ອຍໆເອົາຕົວະ ນີ້ຄືທຳຄວາມພຽນເລັ່ງຕົນເອງ ກໍມີເປັນທຳມະດາ ຖ້າມັນແຂງແຮງ ມັນຄິດໄປທາງໃໝ່ ມັນຢາກໄປ ຢາກໄປທາງນັ້ນທາງນີ້ນີ້ເນາະ ນັ້ນແຫຼະ ທີ່ວ່າຖາມ ແຕ່ຄືຫຼວງພີ່ປອນຖາມ ຍັງຄິດຊິໄປຫັ້ນໄປນີ້ຢູ່ວ່າຊັ້ນ. ສະດຸດຕົວະ ພາວະນາກໍມັນຢູ່ກັບຕົວເອງຕົວະ ມັນບໍ່ວ່າໄປຢູ່ໜອງຄາຍ. ນີ້ເພິ່ນຕຽມໂຕໄວ້ແລ້ວນີ້ ມີຫຼວງພີ່ປອນ ມີຕາເຖົ້າໃຫຍ່ນີ້ ເອົາອີກແລ້ວ ຖືກອີກແລ້ວ ຫຳຫ້ຽນ. ຫຼວງຕາລັກ ມື້ນີ້ເພິ່ນຊິຕຽມຂອງໄວ້ເດ້ ເພິ່ນໄປຄຸຍກັນໄວ້ແລ້ວ ໄປຈັ່ງຊັ້ນໄປຈັ່ງຊີ້ນະ. ເໝືອນກັບງວກເຄີຍຖາມ ມັນຍັງຄິດຊິໄປຫັ້ນໄປນີ້ຢູ່ວ່າ ເວົ້າບໍ່ໄດ້ມື້ນີ້ບາດນີ້ ຈະໄປມັນຊິເຈັບຂາຊັ້ນ ແມ່ນບໍ່ບາດນີ້? ເຈັບຂາຕ້ອງຢູ່ງາມຫຳ ແຕ່ມັນໄປນີ້ຍາກກວ່າເກົ່າອີກເດີ. ຮູ້ຕົວະ ຫ້າມໄວ້ໄປກໍຢ່າໄປ ຊິໄປເຮັດຫຍັງເນາະ? ມັນຢູ່ໃນນີ້ ພາວະນາ ຢູ່ໃນຄວາມຮູ້ສຶກຕົວເອງນີ້ແຫຼະ. ຖ້າມັນໄປຢູ່ໜອງຄາຍ ມັນກໍຄິດໄປພຸ້ນແລ້ວ ຈັກວ່າ ບໍ່ຮັກສາຄວາມຄິດເຈົ້າຂອງມາຢູ່ໃນກາຍເຈົ້າຂອງເລີຍນີ້ ດູລົມຫາຍໃຈນັ້ນແຫຼະ ອຸນາໂລມນັ້ນແຫຼະ ໃນຄວາມຮູ້ສຶກໂຕນັ້ນແຫຼະ ນັ້ນແຫຼະ ແຄ່ນັ້ນມັນກໍໄດ້ແລ້ວ ຫຼັກທຳ. ຫຼັກທຳກໍຢູ່ໃນຫຼັກຈິດເຮົາເອງນີ້ແຫຼະ ໃຫ້ຮູ້ສຶກໂຕນີ້ແຫຼະ ຢູ່ໃນທຳນີ້ແຫຼະ. ຕົວນີ້ຄິດໄປພຸ້ນ ເປັນແບບນັ້ນແບບນີ້ ຄິດໄປພີ້ ເປັນແບບນັ້ນແບບນີ້ ໜາວຍັງໄປຢູ່. ໂອ້ຍ ມັນໄດ້ຫຼາຍປີແລ້ວເດ້ ບວດມານີ້ກໍເລີຍເນາະ. ບໍ່ທັນຮູ້ຈັກຫຍັງຢູ່ ປານປູສີຫຼາຍ ດ່ານຳກົ້ນອີກ ຄິດແຕ່ຢາກໄປຫັ້ນຢາກໄປນີ້ ອັນນັ້ນ. ໂອ້ຍ ແກ້ງຜ້າດຳປາຄຳໃຫຍ່ ຂ້ຽວໝາກປາກແດງເຖົ້າກະເຖົ້າ ຫາແຕ່ໝ່ອງຊິໄປ. ຫົວໜ້າແກ້ງຜ້າດຳ ແຕ່ລະມື້ແຕ່ລະເວັນບໍ່ເຮັດຫຍັງລະກູ ພຸ້ນ ດັງໄຟຂຶ້ນແຕ່ຕີ 5 ພຸ້ນ ບອກລູກນ້ອງສະໝຸນເພິ່ນ. ເພິ່ນກໍຍ້ອມຜ້າໃຫ້ມັນໄດ້ສີຈັ່ງຊັ້ນສີຈັ່ງຊີ້. ຍາມມື້ເຊົ້າເຮົາໄປກໍເຫັນດັງເບິ່ມເບິ່ມຢູ່. ເອົາ ຍ້ອມຜ້າ ເອົາ ຍາມມື້ແລງ ບ່າຍ 3 ບ່າຍ 4 ເຮົາໄປອີກ ຍ້ອມຜ້າຢູ່ຈັ່ງຊັ້ນແຫຼະ. ໂອ້ຍ ພວກແກ້ງຜ້າດຳຄຳໃຫຍ່ ຂ້ຽວໝາກປາກແດງ ບໍ່ມີຫຍັງຄຸຍກັນ ແຕ່ເລື່ອງຊິໄປຫັ້ນມານີ້. ຊື້ສີອາທິດລະ 4000 ເດືອນໜຶ່ງ 12000 ສີຍ້ອມຜ້າ ບໍ່ມີວຽກຫາມັນອີ່ຫຍັງ. ຖ້າຖືກດ່າກໍແຕ່ລະຕົນ ແຕ່ລະຕົນເດ້ບາດນີ້. ທຳທ່າ ເອົາ ໂດຍ ກະດອຍ ຟາດປາກກວ່າເກົ່າອີກຕິ ເຖົ້າບໍ່ຈັກຫຍັງກັນຕົວະບາດນີ້. ນັ້ນແຫຼະ ຫາແຕ່ທາງຊິໄປ ຖ້າໄປແລ້ວບາດບໍ່ ແຕ່ເກົ່າກໍໂທ ເອົາປາແຫ້ງມາໃຫ້ພໍ່ແດ່ເດີ ປາແຫ້ງເບິດ. ໂອ້ຍ ກໍຊິແລ່ນໄປຫາສະແຕັກອີ່ຫຍັງຢູ່ໄກ ຄືບໍ່ສະແຕັກຢູ່ນີ້ເນາະ ຈັ່ງບໍ່ອຶດກິນ. ນັ້ນແຫຼະ ໃຫ້ໄປກໍໄປໃຫ້ຜູ້ອື່ນຍາກນຳ. ອຸດສ່າໄປຫຼິ້ນຊື່ໆເດ້ນັ້ນ ເພາະຫຍັງເດ້ນັ້ນ ໄປແລ້ວກໍໄປຄຸຍກັນເລື່ອງນັ້ນເລື່ອງນີ້ ຈັ່ງຊັ້ນຈັ່ງຊີ້ ຊິພາວະນາປານໃດ? ມັນພາວະນອນທີ່ມັນຫຼາຍກວ່າເນາະ ເບິດນັ້ນແຫຼະ. ເຖິງອັນຜູ້ໃດກໍ ລູກພີ່ເພິ່ນຜູ້ໜຶ່ງ ຫຼວງພໍ່ຫຍັງຫະ ຫຼວງພໍ່ສົມຊາຍອີກຜູ້ໜຶ່ງ ພາກັນໄປຫາແຕ່ຫຼິ້ນຫາເລງຊື່ໆ ຫາກິນໄປມື້ໆ ບໍ່ພໍຊິໄດ້ເພິ່ງພາ. ໂອ້ຍ ວ່າແກ້ງຜ້າດຳປາຄຳໃຫຍ່ ໄປທ່ຽວ ແມ່ນວ່າ ຫຼວງພໍ່ສົມຊາຍ ແລ້ວກໍຫຼວງປູ່ສີນີ້ແຫຼະ. ດຽວຊິສາບໃຫ້ເປັນຫຳຫ້ຽນອີກຢູ່ນີ້ກໍເລີຍ ເຂົ້າແກ້ງນີ້ ເຂົ້າແກ້ງນີ້ບໍ່ໄດ້. ຕາຍລະ ອັນນັ້ນເບິດລະເດ້ ລະໃຫ້ເຂົາໄປສົ່ງເລີຍບາດນີ້. ໂອ້ຍ ເຂົາບໍ່ໄດ້ສົນໃຈການກິນການຢູ່ເດ້ ອັນຄົນໄປທຸດົງຈັກ ຄົນເຂົ້າປ່ານະ ໄປສະແຫວງຫາອີ່ຫຍັງ ສະແຫວງຫາຕົນເດ້ ສະແຫວງຫາຄວາມຄິດແຫ່ງຕົນ ສະແຫວງຫາສາເຫດແຫ່ງກູເກີດມານີ້ ກູເກີດເພາະວ່າຫຍັງ ກູຄິດເລື່ອງໃດ ກູຊິເຮັດຈັ່ງໃດ ກູຊິຢຸດຄວາມຄິດກູໄດ້ໄວ້ເດ້. ຄືເຮົາໄປຢູ່ປ່ານັ້ນນະ ເຮົາບໍ່ໄດ້ໄປສົນໃຈກັບໃຜເດ້. ແລ້ວອັນເລື່ອງອົດເຂົ້າອົດນ້ຳນັ້ນນະ ກໍບໍ່ແມ່ນວ່າອົດເທື່ອດຽວເດ້ ມັນກໍຄ່ອຍໆເຮັດໄປເລື້ອຍ ເຮັດໄປເລື້ອຍ ມັນກໍສອງມື້ກ່ອນ ສາມມື້ກ່ອນ ຄ່ອຍຫຍັບໄປເລື້ອຍ ຫຍັບໄປເລື້ອຍ ຮອດເຈັດມື້ ແປດມື້ 10 ກວ່າມື້ ໄປເລື້ອຍໆ ສຸດທ້າຍແລ້ວ ຕາມທຳມະດາເຮົາມີຄວາມຕັ້ງໝັ້ນຢູ່ແລ້ວໂດຍສັດທາ ບາດນີ້ຄວາມພຽນມັນກ້າຂຶ້ນມາເອງ ຈັກວ່າ ສັດທາມີກຳລັງ ວິລິຍະມີກຳລັງ ສະຕິມີກຳລັງ ປັນຍາ ສະມາທິມີກຳລັງ ປັນຍາກໍມີກຳລັງ ສັດທາ ພະລະ ຕົວະ ຮູ້ຈັກບໍ່ລະ? ອິນຊີຫ້າລະ ຮູ້ຈັກບໍ່ລະ? ອິນຊີຫ້າ ພະລະຫ້າ ຮູ້ຈັກບໍ່ລະ? ສັດທາອິນຊີນີ້ ວ່າຈັກເວົ້ານາ ພາສາຫຼັກການມັນຊື່ໆເນາະ. ມຶງຍ່າງຊ່ອງເຊາະຊ່ອງເຊາະຢູ່ຈັ່ງຊັ້ນເບິດມື້ເບິດເວັນ ມຶງຍ່າງໄດ້ບໍ່? ເດີນຈົງກົມຢູ່ເປັນອາທິດສອງອາທິດພຸ້ນ ທຳມະດາບໍ່? ເດີນແບບບໍ່ຮູ້ຈັກເໜັດຈັກເໜື່ອຍເລີຍ ຢູ່ໃນຄວາມຮູ້ສຶກອັນຈິດໜຶ່ງເລີຍ ເປັນດຽວໜຶ່ງເລີຍ. ຕາກໍເຫັນທາງ ດຽວທາງກໍສູງຂຶ້ນບ້າງ ດຽວກໍຕ່ຳລົງບ້າງ ດຽວກໍຫຼຸບລົງດິນບ້າງ ແຕ່ວ່າເດີນຢູ່ພໍສ່ຳນັ້ນ ທຳມະດາບໍ່? ບາງທີກໍລອຍຂຶ້ນໄປເດີນຢູ່ເທິງກາງອາກາດ ຄວາມຮູ້ສຶກມັນໄປ ແຕ່ວ່າກາຍມັນກໍຢູ່ດິນຢູ່ເດ້ລະ ນັ້ນ. ບາງທີກໍໂຕກໍຍືດຂຶ້ນມາ ແຕ່ວ່າບໍ່ໜີອອກຈາກຄວາມຮູ້ສຶກໃນໂຕ ຍຶດໂຕດຽວນີ້ ລືມມື້ລືມເວັນໄປເລີຍເດ້ ບໍ່ທຳມະດາເດ້. ໄດ້ 49 ມື້ວະ ອົດເຂົ້າອັນນັ້ນ ຫັ້ນບໍ່ແມ່ນອົດ ຄືມັນລືມໄປເລີຍ ຮູ້ຈັກບໍ່ນີ້? ໄດ້ເທົ່ານັ້ນ ສູງສຸດແລ້ວ ບໍ່ເກີນນັ້ນ. ນອກນັ້ນ 5 ມື້ 10 ມື້ ມີເປັນປະຈຳຢູ່ແລ້ວ. ຊິກິນເຂົ້າຫາບທາງໃດ ກໍຫາກິນເປືອກໄມ້ຂອນໄມ້ນຳໝູ່ນັ້ນແຫຼະ ບາດມັນຊິເອົາເຂົ້າໜັກໆເຂົ້າມາກໍດີ. ກິນນ້ຳກິນຫຍັງຢູ່ ຫາກໍລາວກິນໃບໄມ້ນຳມັນແຫຼະ ມັນຕ້ອງຮູ້ຈັກກິນເດ້. ບາງທີມັນໜັກ ຄືມັນຊິໄຂ້ຊິໜາວຂຶ້ນມາ ມັນຂາດອາຫານອັນນີ້ກໍ ມັນນົກມັນເນັກ ມັນກໍດຶງມາເຜົາມາທຸບກິນຕົວະ. ຢູ່ຜູ້ດຽວບໍ່ມີຜູ້ໃດເຮັດ ກໍເຮັດເອົາເອງຕົວະ ເອົາຕົວລອດໃນປ່າໃຫ້ມັນເປັນຕົວະ. ແລ້ວບໍ່ຕ້ອງພູດເຖິງເລື່ອງການອາບນ້ຳ ບໍ່ອາບ ບໍ່ອາບເລີຍ. ບໍ່ຕ້ອງພູດເຖິງເລື່ອງແຂ້ວນີ້ ຈັກແມ່ນອີ່ຫຍັງເຟີະຟະເຕັມຢູ່ໃນນີ້ລະ ເຕັມແຂ້ວຢູ່. ຊັ້ນແລ້ວ ມັນບໍ່ໄດ້ຢູ່ກັບໃຜ ໃຜຊິມາເໝັນດຽວນີ້ເນາະ. ເຮົາບໍ່ໄດ້ຄິດເລື່ອງນີ້ເວີຍ ນັ້ນແລ້ວ ບໍ່ພົກແລ້ວກັນແປງສີຟັນ ອາບນ້ຳນີ້ກໍບໍ່ອາບ ທຳມະດາວ່າ ເອົາຢູ່ຈັ່ງຊັ້ນນີ້ລະ. ສັດທາ ທຳມະດາເຮົາກໍນັ້ນຢູ່ແລ້ວ ບັດມັນກໍໂດຍການສະສົມ ແລະ ສັ່ງສົມໃນຕົນເອງ ມັນກໍເກີດມີຄວາມພຽນ ມີກຳລັງເອງຕົວະ. ຕັ້ງໃຈມີກຳລັງເອງ ສະຕິກໍມີກຳລັງຂອງມັນ ແມ່ນບໍ່ລະ? ທຳມະດາສະຕິເຮົາຍັງຄອຍຄວບຄຸມຢູ່ເດ້ ດຶງໄປດຶງມາ ດຶງມາໄປ ບາດມັນເຂົ້າຢູ່ຂອງມັນເອງ ແລ້ວມັນເປັນເອົາເອງເລີຍບາດນີ້. ແລ້ວຂະໜາດເຜີນິດດຽວນີ້ ເອົາ ຝຶກຢູ່ຫັ້ນ ແມ້ກະທັ່ງວ່າຊິພະຍາຍາມຈັບລົມໃຫ້ມັນໄດ້ອາທິດໜຶ່ງຕໍ່ເນື່ອງ ບໍ່ໃຫ້ຂາດ ບໍ່ໃຫ້ຂາດ ບໍ່ໃຫ້ເຜີເລີຍ. ຊິໄປວ່າຫຍັງ ອັນເລີ່ມຕົ້ນແລກມັນລົ້ມເຫຼວຢູ່ຕະຫຼອດ ລົ້ມເຫຼວຢູ່ຕະຫຼອດເດ້ ມັນບໍ່ທັນ. ຄຳວ່າສະຕິທີ່ເຮົາຄຸມມັນ ຄືບໍ່ໃຫ້ອອກຈາກລົມຫາຍໃຈ ເຂົ້າໃຈບໍ່? ເນຍ ລົມຫາຍໃຈນີ້ກັບອຸນາໂລມນີ້ຄູ່ກັນຕະຫຼອດ. ຕ້ອງໃຫ້ຮູ້ສຶກໂຕທຸກລົມຫາຍໃຈເຂົ້າອອກພ້ອມ ອຸນາໂລມກໍມີພ້ອມເດ້. ເຫັນບໍ່? ກູຈະກຸມມຶງຢູ່ນີ້ ສອງສາມມື້ ເຜີປັບ ເອົາໃໝ່ ຕັ້ງໃໝ່. ເຜີນີ້ຄືຄິດອອກຈາກນີ້ເດ້. ແມ້ກະທັ່ງຫຼັບ ແມ້ກະທັ່ງງ່ວງ ແງກລົງສ່ຳນີ້ ເອົາໃໝ່ ຕັ້ງອີກ ໄດ້ຫົກມື້ ໄດ້ຮອດມື້ທີເຈັດ ສົມມຸດວ່າຂາດອີກວິນາທີໜຶ່ງ ກໍມາເລີ່ມໃໝ່ອີກເດ້. ມັນບໍ່ທຳມະດາເດ້. ຂະໜາດມັນຕໍ່ເນື່ອງເຖິງຫົກມື້ ມື້ທີເຈັດນີ້ຂາດຢູ່ໜ້ອຍໆນີ້ ນາທີດຽວ ນັບໜຶ່ງໃໝ່ ເອົາຢູ່ຈັ່ງຊັ້ນ. ນັ້ນແຫຼະ ມັນກໍເລີ່ມຈັ່ງຊັ້ນແຫຼະ. ສະສົມແບບນັ້ນ ເຮັດໄປເຮັດມາ ຈິດແກ່ກ້າຂຶ້ນມາ ມີກຳລັງເປັນຂຶ້ນມາເອົາເອງ. ສຸດທ້າຍມາກໍມາ ມຶງເປັນຫຍັງຄືມັກງ່ວງແທ້ນີ້? ມັນມາຄາຕົວງອກບາດດຽວນີ້. ແລ້ວກໍຄວບຄຸມພະຍາຍາມບໍ່ໃຫ້ມັນເຂົ້າฌານພ້ອມເດ້, ບໍ່ໃຫ້ມັນເຂົ້າฌານສີ່ ຈັກບໍ່? ບໍ່ໃຫ້ມັນເຂົ້າອະຮູບະฌານພ້ອມ. ເຮົາຊິເອົາແຄ່ວ່າ ພຽງແຄ່ນີ້ແຫຼະ ເອົາແຄ່ລົມຫາຍໃຈກັບອຸນາໂລມໃຫ້ຮູ້ສຶກໂຕຢູ່ແຄ່ນີ້. ເກີດຫຍັງຂຶ້ນກໍຊ່າງ ກູຊິຄວບຄຸມຢູ່ແຄ່ນີ້. ບໍ່ໃຫ້ມັນເຂົ້າ. ປົກກະຕິມັນມັກເຂົ້າฌານ ມັນກໍເຂົ້າ. ເວລາປ່ວຍເຂົ້າຢູ່, ເວລາປ່ວຍນະ ເວລາບໍ່ສະບາຍເຂົ້າ ເພື່ອຈະເອົາອາການປີຕິນີ້ ປີຕິຊິມາຄອຍຮັກສາຮ່າງກາຍ ປັບທາດຂອງເຮົາເອງນະ ເຂົ້າອັນນັ້ນ. ບາດນີ້ກໍ ມັນຊິມາຄາຢ້ານອີ່ຫຍັງຢູ່ນີ້ ຄິດໄປຄິດມາກໍເອົາເລີຍ ຕັ້ງໄວ້ອາທິດໜຶ່ງ ແຕ່ບາດນີ້ວ່າຕ້ອງໄດ້ ເອົາຜ້າອາບນ້ຳຜູກເຈົ້າຂອງໃສ່ກົກໄມ້ກໍຜູກ ຮູ້ຈັກບໍ່ລະ? ຜູກທາງໜ້າກໍຜູກເດ້ ຜູກກວດກອດຕົ້ນໄມ້ຈັ່ງຊີ້ ຜູກຈັ່ງຊີ້ກໍຜູກ ຜູກທາງຫຼັງກໍຜູກ ອ້ອມມາກໍມາຜູກ ມັນກໍຍັງເຜີງອກໄປຄືເກົ່າຢູ່ ທຳມະດາ. ບໍ່ແມ່ນເຮັດມື້ດຽວສອງມື້ເດ້ ເຮັດຢູ່ 6 ປີພຸ້ນເດ້ ພວກເຈົ້າ ອັນທີ່ເວົ້າອອກມານີ້ ວ່າກູຊິເອົາ 7 ມື້ໃຫ້ມັນໄດ້ ບໍ່ແມ່ນຫາກະເຮັດເດ້. ບໍ່ແມ່ນຫາກະຊິມາເວົ້າໜ້ອຍໆສ່ຳນີ້ເດ້ ເອົາຢູ່ເລື້ອຍ ເຮັດຢູ່ເລື້ອຍ ໄດ້ຫ້າມື້ ເຜີອອກຈາກລົມຫາຍໃຈນີ້ ຄວາມຮູ້ສຶກບໍ່ເປັນໜຶ່ງດຽວນີ້ ຈັກວ່ານີ້ ອ້າວ ນັບໜຶ່ງໃໝ່ ຂີດໃໝ່ ຈັກວ່າລະ ເອົາກ້ອນຫີນມາວາງ ກ້ອນຫີນມາວາງ ມັນເຜີປຶບ ເອົາຕອນໃໝ່ມາວາງໄວ້ ວາງໄວ້ເປັນກອງໆໃນມັນແຫຼະ ເຮັດໄປ ນີ້ແຫຼະ ຝຶກຕົນເອງເວີຍ. ສຸດທ້າຍເບິ່ງກະນາມັນແມງຊິຍັງງອກໆແງກໆ ແຕ່ລົງໄປໜ້າຜາເບິ່ງກະນາຕົວະ ລົງໄປໜ້າຜາກໍບໍ່ແມ່ນວ່າຊິໄປນັ່ງແບບເຕັມທີ່ແບບນີ້ເດ້ ນີ້ ເຄິ່ງນີ້ ຢ່ອນລົງໄປໜ້າຜາ ໜ້າຜາບໍ່ໄດ້ຕ່ຳເດີ ພາກັນໄປເບິ່ງໂລດພຸ້ນ ອັນຜາສະເຫວີຍແໝ ບໍ່ແມ່ນຢູ່ຝັ່ງນີ້ເດ້ ຈັກບໍ່? ບໍ່ແມ່ນຢູ່ຝັ່ງອັນໝ່ອງລົດແລ່ນທາງໂຄ້ງນີ້ເດ້ ພຸ້ນ ຢູ່ຝັ່ງພຸ້ນ. ດຽວນີ້ຍັງເຫັນເຂົາປັ້ນໄດໂນເສົາໄວ້ເນາະ ຢູ່ແຖວນັ້ນ. ຖ້າເຮົາຫຼຽວໄປຝັ່ງພຸ້ນ ມັນຈັ່ງເຫັນ ຫັ້ນແຫຼະ ຢູ່ຝັ່ງພຸ້ນເດ້. ພວກເຈົ້າແລ່ນມານຳທາງສະກົນນີ້ແຫຼະ. ແຕ່ວ່າໃນຝັນວ່າເຫັນເຂົາປັ້ນໄວ້ຢູ່ ມັນແມ່ນຫຼືບໍ່ແມ່ນໄມ່ຮູ້. ແຕ່ວ່າພຸ້ນ ຢູ່ຝັ່ງພຸ້ນ ຢູ່ນັ້ນເຂົາເອີ້ນລານນົມສາວ ຢູ່ປະມານທາງນັ້ນ. ແລ້ວກໍໄປນັ່ງຫັ້ນແລ້ວ ໂອ້ ມັນກໍແປກປະຫຼາດຢູ່ເດ້ ມັນກໍຮຶດຮັດເຂົາຢູ່ຫັ້ນໄດ້ບັກຫຼາຍມື້ພຸ້ນເດ້. ມັນກະເປັນຂອງມັນເອົາເອງເດ້ບັດນີ້ ບໍ່ງ່ວງຈັກເທື່ອ ບໍ່ງອກຈັກເທື່ອ ເດັ່ນຊັດຢູ່ໃນນີ້ເລີຍ ລົມຫາຍໃຈກັບອັນນີ້. ບາດນີ້ ແຕ່ວ່າມັນມີປາກົດການຫຼາຍຢ່າງເດີ. ເຂົາເຈົ້າກໍຂີ້ໝ້າກຶບໆໆໆ ປ້າງ ອອກພຸ້ງໃສ່ເຮົາເດ້. ຮູ້ຈັກບໍ່ລະ? ຢ່າຄິດອອກເດ້. ເນຍ ນິ່ງຢູ່ໃນນີ້ຢ່າງດຽວ ລົມຫາຍໃຈກັບອັນນີ້ ນີ້ ເຮົາເອົາແຄ່ປະຖະມະຊານ ເຮົາບໍ່ເອົາຫຍັງໄກລະ. ແຄ່ນີ້ແຫຼະ. ລົມຫາຍໃຈນີ້ກໍມີ ຄວາມຮູ້ສຶກຢູ່ໜ່ວງໆຢູ່ໜ້າຜາກນີ້ກໍມີ ຈັກວ່າລະ ຂີ້ໝ້າກຶບໆໆໆ ມາກໍພຸ້ງຫອກໃສ່ ເບິ່ງເສີຍ ນັ້ນແຫຼະ. ກໍພວກນີ້ມັນເກັບສະສົມມາຈັກປີແລ້ວ. ອັນຄຳເຫັນເລ່ນໆທີ່ບອກຟັງ ອັນນັ້ນເຫັນນີ້ ມະໂນມະຍິດທິ ຫຼືວ່າສະແດງລິດສະແດງເດດ ຂີ້ຄ້ານແລ້ວ ຮູ້ຈັກບໍ່? ອັນພວກມາຟື້ນໃຫ້ພວກເຈົ້າພໍໄດ້ເປັນຂອງເຄື່ອງຫຼິ້ນແດ່ ນິດໜ້ອຍໜຶ່ງເດ້ນີ້ ເສດໆມັນເດ້ນີ້ ເຫັນບໍ່ລະ? ນັ້ນແລ້ວ ເຂົາຊັດຫອກໃສ່ແລ້ວກໍຂີ່ກາຍໄປ ວຶບ ໄປຂອງມັນ. ແລ້ວດຽວພວກມາທະນຸກໍມາ ແລ້ວກໍເປັນຄົນ ປືນກໍເປັນປືນສະໄໝໃໝ່ນີ້ກໍມີເດ້ ມາຮອດກໍຍິງເຮົາໂລດກໍມີ ເປັນນິມິດດອກ ຈັກບໍ່ລະ? ມັນກໍເບິ່ງຢູ່ຫັ້ນແຫຼະ ເປັນໄຟໄໝ້ບຶ້ມ ບຶ້ມ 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 ໄໝ້ເຂົ້າມາ ໄໝ້ເຂົ້າມາ ເປັນນ້ຳຖ້ວມກໍມີ ໂອ້ ສາລະພັດ ແລ້ວແຕ່ມັນຊິເປັນມາດະ ຫຼາຍຄັກ ເປັນຢູ່ຈັ່ງຊັ້ນຕັ້ງຫຼາຍມື້ເດ້ ຈົນລືມເວລາເລີຍລະ. ຈົນວ່າຖຽງ ຄືວ່າ ຫຼັງຈາກນັ້ນມາ ຍັງເຂົ້າໃຈວ່າ ເອົາມັນ 5 ເດືອນ 6 ເດືອນ ຍັງເຂົ້າໃຈວ່າ ສົມມຸດວ່າເຮົາໄປ 1 ມົກກະລາຈັ່ງຊີ້ ເຮົາຍັງເຂົ້າໃຈວ່າເປັນ 1 ມົກກະລາຢູ່ເດ້ ທັງໆທີ່ມັນເປັນເດືອນ ຮອດມິຖຸນາ ເມສາ ມິຖຸນາ ຫຼື ກັນຍາ ຫຼື ຕຸລາໄປແລ້ວ ຍັງເຂົ້າໃຈວ່າເປັນມື້ນັ້ນຢູ່ ມັນເໝືອນກັບມື້ດຽວນີ້ແໝ ຂະໜາດນັ້ນແລ້ວຍັງຖຽງເຂົາຢູ່ເດ້ ເຈົ້າຂອງເອງຍັງເຂົ້າໃຈເອົາເອງ ຮຽກວ່າລະ ນັ້ນແຫຼະ ມັນລະສັນຍາ ມັນດັບສັນຍາ ມັນບໍ່ໄດ້ອີ່ຫຍັງກັບມັນອີກແລ້ວ ຈົນມາຟື້ນເອົາໃໝ່ສາກ່ອນ ມັນພໍແຮງຢູ່ເດ້ ຍັງໝັ້ນໃຈຢູ່ວ່າບໍ່ແມ່ນ ມັນຕ້ອງເປັນ ວ່າເຮົາໄປວັນທີ 1 ຍັງເຂົ້າໃຈເປັນວັນທີ 2 ໜຶ່ງເດ້ ກູອອກມາຈາກນີ້ ກູໄປສອງສາມມື້ຈັ່ງຊີ້ນາ ຍັງຖຽງເຂົາຢູ່ ສາລະພັດເດີ ອັນປະຫຼາດໆ ທີແລກຮ້າຍກ່ອນ ເປັນຮ້າຍໆລະສາກ່ອນ ເປັນກອງທັບໃຫຍ່ມາຍິງເຮົາເລີຍກໍມີ ເປັນຄົນມາຜູ້ດຽວມາຮອດກໍ ຂ້າມັນເລີຍ ຂ້າມັນເລີຍ ກໍຍິງເຮົາເລີຍ ເປິ້ງເຂົ້າມາເລີຍ ເປັນອີ່ຫຼີນີ້ເດ້ ຄືຕາເຮົາເຫັນກັນແບບນີ້ນີ້ເດ້ ນັ້ນແຫຼະ ແຕ່ວ່າຄວາມມັນຕັ້ງໝັ້ນດີແລ້ວ ສະຕິຕັ້ງໝັ້ນດີແລ້ວ ປັນຍາກໍກ້າແລ້ວ ກ້າໝາຍເຖິງວ່າເລີຍຕາຍແລ້ວ ບໍ່ໄດ້ສົນໃຈ ເຮັດຈັ່ງໃດກໍຕາຍ ແຕ່ວ່າຕອນນັ້ນມັນບໍ່ເວົ້າ ມັນບໍ່ຄິດ ມັນຊຶງລຶງ ມັນຊື່ໆຂອງມັນ ແຕ່ວ່າມັນເຫັນເບິດ ທີ່ເປັນສິງສາລາສັດ ພະຍານົງພະຍານາກ ເຂົ້າມາຄາບມາກັດ ມີເບິດ ອັນສ່ຳເວົ້າເລື່ອງນ້ຳຖ້ຳນ້ຳຜານີ້ຂອງຫຼິ້ນດອກ ອັນສ່ຳໝູ່ນັ້ນ ສ່ຳຜີຫຼອກນ້ອຍ ຜີຫຼອກໃຫຍ່ ຜີກອງກອງກ້ອຍ ຂອງຫຼິ້ນເດ້ນັ້ນນະ ສ່ຳນັ້ນເດ້ ທີ່ເດ້ໂຕມັນຫຼາຍກະ ໂຕຢູ່ໜ້າຜານີ້ເດ້. ນັ້ນແຫຼະ ໂຕຢູ່ໜ້າຜາພີ້ ໂຕເປັນຕາຢ້ານກວ່າ. ທາງໜ້ານີ້ເວິ້ງວ້າງ ຫ້ວຍ ມັນແມ່ນຈັກ 100 ເມັດຢູ່ບໍ່ ອັນທີ່ລົງໄປໃນຫັ້ນ ໜ້າຈະ 100-200 ເມັດພຸ້ນເດ້. ປະມານນັ້ນພຸ້ນເດີ. ຄືຕົກລົງຫັ້ນຄືຕາຍໂລດເດ້ລະ ກໍບໍ່ຕົກ ເຫັນບໍ່ລະ? ກໍດັນກັນໄປນີ້ ເຮັດໄປເລື້ອຍໆ ຍັງວ່າຢູ່. ບໍ່ແມ່ນຫາກໍເຮັດເທື່ອໜຶ່ງສອງເທື່ອ ທີແລກກໍຝຶກຕົນເອງ ຂະຫຍັບໄປເລື້ອຍ ຂະຫຍັບໄປເລື້ອຍ ມັນຊິມີກຳລັງຂອງມັນຂຶ້ນມາເອົາເອງດອກ. ແລະ ໄດ້ເທົ່າໃດບາດນີ້ລວມແລ້ວ ຖ້າຊິມາຄຳນວນເອົາໃໝ່ເດ້ນີ້ ຈັກມື້ ຈັກມື້ ຈັ່ງມາຄິດຍ້ອນຫຼັງເອົາເດ້ ເລີຍວ່າ ໂອ້ 49 ມື້ ບໍ່ພໍ 50 ຍັງວ່າ. ອັນເລ່ນໆນັ້ນ 5 ມື້ 10 ມື້ 10 ກວ່າມື້ 20 ມື້ ເລ່ນໆ ອັນນັ້ນ. ອັນນີ້ກໍຈັກເລ່ນຄືອັນນັ້ນແຫຼະ ຈັກເລ່ນຈັກຈິງແຫຼະ ຫຼາຍຢ່າງເດ້. ຈົນຈໍລະເຂ້ມານຳນ້ຳມັນກໍເປັນເດ້. ເປັນງູເຫຼືອມ ເປັນງູສາລະພັດງູ ທີ່ແລ້ວແຕ່ຊິເປັນ. ຫຼັງຈາກຜ່ານເລື່ອງລາວແລ້ວ ເປັນເລື່ອງດີເດ້ບັດນີ້ ຢາກວ່າລະ ເປັນນາງຟ້ານາງສະຫວັນມາລຳໃຫ້ຟັງໃຫ້ເບິ່ງເດ້. ຜູ້ສີຊໍ ຜູ້ຍົວະຍວນ ມີເບິດເດ້. ຢາກວ່າລະ ພວກສັງຄີຕິອີ່ຫຍັງຕ່າງໆ ພວກເຄື່ອງສຽງ ເຄື່ອງດີ ເຄື່ອງລະເລ່ນຂອງສະຫວັນແມ ພວກເຕງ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 ຫັ້ນນະ ຮູ້ມ່ວນແມ່ງຫຍັງດອກ. ພູດເຖິງວ່າພວກທີຫຼັງກໍຊິໄດ້ວ່າມັນບໍ່ໄດ້ມ່ວນອີ່ຫຍັງດອກ ແຕ່ວ່າມັນຮູ້ຍິນຢູ່. ຕານີ້ເລີຍເອີ້ນຄຳວ່າສັກແຕ່ເຫັນ ຈິດໄມ່ຄິດໄມ່ນຶກນັ້ນລະ ປະຕິດຈະສຸບາດຖືກຕັດຂາດ ເຂົ້າໃຈບໍ່ລະ? ຄືບໍ່ຄິດບໍ່ນຶກແລ້ວ ຄວາມຮູ້ສຶກພໍໃຈຫຼືບໍ່ພໍໃຈ ອາລົມເກີດຂຶ້ນບໍ່ໄດ້ ຕັນຫາ ແລະ ອຸປາທານເປັນຈັ່ງໃດ ມັນກໍບໍ່ປຸງບໍ່ແຕ່ງບໍ່ຕໍ່ໄປແມ. ນັ້ນແຫຼະ ຄຳວ່າປະຕິດຈະສຸບາດ ໃຫ້ມັນລົງສູ່ອາຍຸດທະນາ ຈິງທະນາ ສົງຄາມຈິງທະນາ. ມານັ່ງຄິດເອົາຢູ່ນີ້ ບໍ່ແຄ່ວ່າເຂົ້າໃຈກັບບໍ່ເຂົ້າໃຈ ຂະໜາດເຂົ້າໃຈບໍ່ເຄີຍເຫັນບໍ່ເຄີຍເປັນ ມັນກໍຍັງລະບໍ່ໄດ້ຢູ່ ແມ່ນບໍ່ລະ? ຄືເວົ້າທຽບນັ້ນແຫຼະ. ພວກເຈົ້າເຄີຍນັບບໍ່ ຂາຂີ້ເຂັບເນາະ? ຖ້າວ່າ 22 ຂາ ກໍເວົ້ານຳເຂົາຊື່ໆ ຕົວເອງບໍ່ເຄີຍນັບ ແມ່ນບໍ່ລະ? ຂ້າງລະ 11 ຈັ່ງຊີ້ ບໍ່ເຄີຍນັບ. ບັດນີ້ເອົາຄວາມຮູ້ຈຳໄປຖຽງເຂົາອີກເດ້ ເຈົ້າຂອງກໍບໍ່ເຄີຍນັບ ແມ່ນບໍ່? ຜູ້ເຂົາເຄີຍນັບ ເຂົາຮູ້ຢູ່ ເຂົາກໍບໍ່ຖຽງ ເຂົາກໍທຳມະດາແນ່. ເຂົາລະຄວາມເຫັນ ເພາະວ່າເຂົາເຫັນລະ ເຂົ້າໃຈບໍ່? ເພາະວ່າເຫັນແລ້ວ ຮູ້ແລ້ວ ລະຄວາມເຫັນເດ້ ບໍ່ມາຖຽງຊະນະກັບໃຜເດ້. ບັດນີ້ນັບຂາກິ້ງກືທີ່ມັນນັບຍາກ ຍິ່ງໂຕນ້ອຍໆ ເອີຍ ຕາລາຍ ບໍ່ແມ່ນນັບມື້ດຽວຊິເຊົາເດ້ ສອງມື້ສາມມື້ເດ້. ແລ້ວຈົນວ່າ ເອົາຈັ່ງໃດດີວະນີ້ ເອົາທີລະ 20 ແລ້ວສຸບໄວ້ ກ້ານໄມ້ຟອຍນັ້ນນາ ສຸບໄວ້ ໄດ້ 20 ແລ້ວສຸບໄວ້ 20 ແລ້ວສຸບໄວ້ ເລີຍມານັບເອົານີ້ແຫຼະ 10 20 30 40 ນັບອັນນີ້ເດ້ບາດນີ້. ມາມື້ດຽວບໍ່ຈົບດອກ ມັນລາຍຕາ ແລະ ສາລະພັດ. ນີ້ເຖິງບອກວ່າ ເວລາມັນມີຄວາມພຽນຂອງມັນ ມັນກ້າຂຶ້ນມາເອງ ມັນກໍເອງ ມັນກໍເປັນເພາະວ່າເຮົາເລີ່ມສະສົມຈາກໄປທີລະເລັກລະນ້ອຍໄປລະ. ຄຳວ່າສັກແຕ່ວ່າ ຢ່າເພິ່ງເວົ້າ ໃຜກໍເລີຍ ໃຫ້ມັນເຫັນຈິງໆສາກ່ອນເຖາະນາ. ພວກຜີຕາແດງມາລອງເບິ່ງເຖາະແມ່ວ່າ ພວກໝາຕາແດງກໍເອົາເຖາະແມ່ ຊິເອົາສ່ຳໃດວ່າ ພວກອ້ອຍ ຜີກອງກອຍເດ້ນັ້ນນະ ບໍ່ແມ່ນກອງກອຍ ກອງກອຍຄືເຂົາເວົ້າກັນເດ້ ບໍ່ແມ່ນຈັກເມັດ. ອ້ອຍ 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 ຢູ່ໄກໆພຸ້ນ ໃກ້ເຂົ້າມາ ໃກ້ເຂົ້າມາ ມາດູນເຂົ້າມາຈັ່ງຊີ້ ກໍມີ. ນັ້ນແຫຼະ ສາລະພັດເດ້ ທີ່ເວົ້າມາຫຼາຍຄັກຄືຫຍັງນີ້ ອັນເລື່ອງປະຫຼາດລຶກລັບ ທີ່ກອງກອຍນ້ອຍຄາສອກນີ້ກໍມີເດ້. ຊາວໂລກເຂົາເອີ້ນກອງກອຍ ເຮົາກໍເອີ້ນກອງກອຍໃຫ້ຊື່ໆ ທີ່ຈິງມັນບໍ່ແມ່ນດອກ ໂດຍພາສາພຸ້ນ ພາສາພຸດທະເຈົ້າ. ນັ້ນແຫຼະ ເປັນຕາຮັກກໍມີ ຫົວແດງໃຈວອຍ ເອົາໄວ້ລ້ຽງຈັກໂຕບໍ່ ຕາສິນເຈົ້າ ຜີກອງກອຍນ້ອຍ ຈັ່ງຊັ້ນແຫຼ້ວ ຫຼາຍອັນ ເປັນຈໍລະເຂ້ ເຂົ້າມານີ້ໂດດສວບເຮົາເລີຍເດ້ ຄືຈັ່ງເຮົານັ່ງຢູ່ລະຫວ່າງນ້ຳນີ້ເດ້ ຕອນເປັນຄືຈັ່ງນ້ຳມັນຢູ່ຈັ່ງຊີ້ ບາງເຮົາກໍໂດດສວບໃສ່ເລີຍ ເຮົາກໍເຫັນຊື່ໆ ໂດຍບໍ່ຄິດ ສຽງຫຍັງເກີດຂຶ້ນມາກໍໂດຍບໍ່ຄິດ ຈັກວ່ານີ້ບໍ່ຄິດຫຍັງເລີຍນີ້ ມັນສະສົມ ມັນຝຶກໄວ້ແລ້ວ ມັນແໜ້ນຢູ່ໝ່ອງພີ້ ມັນຄືມັນແໜ້ນໜັກຕັ້ງໝັ້ນຢູ່ຢ່າງດຽວເລີຍ ບໍ່ໄດ້ສົນວ່າຊິອອກ ຄວາມຄິດນີ້ອອກບໍ່ໄດ້ເລີຍ ບໍ່ມີອອກ. ເວົ້າທີຫຼັງເດ້ ແຕ່ວ່າຕອນປະສົບການນັ້ນມັນຊື່ໆຢູ່ເດ້ ຕອນທີ່ມັນເຂົ້າສູ່ເຫດການຈິງຂອງມັນນັ້ນນະ ແລ້ວຫຼາຍ ເປັນການຕໍ່ສູ້ກັນ ເປັນບ້ານເປັນເມືອງ ລຸມຕຸ້ມຕຳ ປືນໃຫຍ່ ປືນໂບລານ ມັນຍິງກັນ ເປັນຂຶ້ນເທິງຄໍຊ້າງຄໍມ້າ ສູ້ກັນຂ້າກັນນີ້ທຳມະດາບໍ ຫຼາຍສາລະພັດນະ. ຫຼັງຈາກຜ່ານເຫດການລັກສະນະວ່າເປັນຕາຢ້ານຫຼາຍໆແລ້ວ ມັນມີຄວາມງາມເດ້ບາດນີ້. ບໍ່ແມ່ນແຄ່ນັ້ນເດ້ ເປັນນາງຟ້າອາບນ້ຳຢູ່ສະອະໂນດາດພຸ້ນເດ້ ຄືທຳມະດາເດ້ ເມື່ອຍແຕ່ຜູ້ງາມໆບາດນີ້. ໂອ້ຍ ພວກນີ້ເອດເຫດນະ ມັນກະລຶນເບິດລະຢູ່ໃນນີ້ ປືດຢູ່ໃຜກະເລີຍ ໄປທຽບເຂົາກໍບໍ່ໄດ້ເນາະ ຕົວມຍວມຢູ່. ເອີຍ ໜ້າທ້ອງແຕກໆລາຍໆເຕັມຢູ່ນຳໝູ່ນີ້ ເຂົາບໍ່ໄດ້ເປັນຊັ້ນ ທັງຫອມ ຈັກວ່າລະ ຫອມກໍຮູ້ ທັງຜູ້ງາມກໍຮູ້ ເປັນຊັ້ນ ເປັນຊັ້ນ ໝາຍເຖິງເປັນລະດັບຕາມຄວາມລະອຽດຂອງຜິວເນື້ອຜິວໜັງເຂົາ. ສີຊົມພູໃສໆ ປານສີສົບເດັກນ້ອຍທີ່ມັນໃສໆເຂົ້າໄປ ພວກກາຍເຂົານັ້ນນະ ຈັກບໍ່ລະ? ທັງບໍ່ໄດ້ຈັບດອກ ເອົາມາປຽບທຽບໃຫ້ຟັງຊື່ໆ ແລ້ວກໍລະດັບສູງຂຶ້ນ ວິມານຕ່າງໆ ປາກົດຈັ່ງຊັ້ນຈັ່ງຊີ້ ກໍມີຄຳເວົ້າຄຳບອກໄປພ້ອມເດ້. ຊິວ່າຫຍັງ ເຫັນພະພຸດທະເຈົ້າ 3,584,392 ພະພຸດທະເຈົ້າພຸ້ນຕົວະ. ຄືເຂົາຖາມແຫຼະ ພະພຸດທະເຈົ້າເຂົ້ານິບພານໄປແລ້ວ ສາມາດເຫັນໄດ້ໄໝ? ຍັງມີວິນຍານຢູ່ເລີຍ ຍັງ ໂອ້ຍ ເຊົາໆ ກູບໍ່ເວົ້າກັບສູ ສູໄປເຫັນເອົາເອງໂລດ. ວິນຍານໄປແລ້ວນັ້ນນີ້ ແຕ່ເລື່ອງວິນຍານຍັງບໍ່ໄດ້ຮູ້ຢູ່ວ່າວິນຍານຄືຫຍັງເນາະ ຊິໄປຕອບຫຍັງພາສາຈັ່ງຊັ້ນ. ນັ້ນແຫຼະ ເຫັນໄດ້ຈິງບໍ່? ເຫັນຈິງ ເປັນຫຍັງຊິເຫັນບໍ່ຈິງ? ກໍເຮົາເປັນຜູ້ເຫັນ ແຕ່ເຮົາບໍ່ຍຶດເອົາ ເຫັນຈິງ ແຕ່ມັນບໍ່ຈິງເນາະ. ກໍຊິໄປຖືຫຍັງ ຈິງຫຼືບໍ່ຈິງ ກໍຊື່ໆຢູ່ ບໍ່ຫຍັງ. ແລ້ວຫຼາຍກວ່ານັ້ນເຂົ້າມາອີກເດ້ ມັນແຄ່ນັ້ນເດ້. ທີ່ເວົ້ານີ້ແຄ່ເອົາໄດ້ບວດນຳ ກໍຍັງເວົ້າຢູ່ ບວດນຳ ເອຫິພິກຂຸ ແລ້ວກໍປະຫວັດຕ່າງໆຊີ້ ແມ້ກະທັ່ງໄລ່ວ່າ ເອ ເຮົານີ້ເກີດນຳພະພຸດທະເຈົ້າໂຄດົມເຮົານີ້ຈັກຊາດເນາະ ກໍຍັງໄລ່ມາ. ມັນເປັນຂຶ້ນມາເອງດອກ ປຶບ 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 ໄລ່ໆໆມາ ກໍໄລ່ລຽງ ພະພຸດທະເຈົ້າເຮົາ ຕອນນັ້ນເຮົາໄດ້ເກີດຮ່ວມກັບເພິ່ນບໍ່ນໍ? ນີ້ ໄດ້ເກີດຢູ່ ຫາງເທື່ອກໍເປັນໝາ ຮູ້ຈັກບໍ່ລະ? ຍັງເປັນກະສິງໂຕ ອັນບໍ່ຄ່ອຍເກີດດີປານໃດດອກ. ສ່ວນມາກຕົກນະລົກເຮົານີ້ ບໍ່ໄດ້ວ່າເຈົ້າຂອງດີເດ້ ສາລະເລວ ຮູ້ຈັກບໍ່? ເນາະ ຕາສິນ ບໍ່ໄດ້ວ່າເຈົ້າຂອງດີເດ້ ຕົກນະລົກກັບເປັນເດຍລະສານ ຈັ່ງຊັ້ນເດ້ ມາກທີ່ສຸດອີກ. ວ່າໄປສະຫວັນ ໂອ້ຍ ໄປຄາວດຽວ ຫາຍໃຈໜຶ່ງແລ້ວກໍລົງມາ ຈັ່ງຊີ້ນະ ມາເກັບເສດເກັບເດນ ເກັບຂະຫຍະ. ເປັນຕານ້ອຍໃຈເນາະ ຕາສິນ ເອົາແບບມາເລີຍເປັນຂະຫຍະເດ້ ຕາສິນກໍເລີຍ ເກັບຂະຫຍະຈິງໆເດ້ນີ້. ໄດ້ບໍ່ໄດ້ກໍຊ່າງ ຄືມັນເປັນຂະຫຍະ ຈັ່ງຊັ້ນຕົວະ ແລ້ວແຕ່ໃຜແຕ່ມັນໂລດນະ. ຫຼາຍຢ່າງທີ່ເຮົາໄປນັ້ນມາ ຊາດນີ້ເກີດພະພຸດທະເຈົ້າອົງນີ້ ຍັງຄິດເຖິງພະໂຄດົມ ຄິດເຖິງບຸນຄຸນຂອງເພິ່ນ. ເຮົາໄດ້ເກີດຮ່ວມບໍ່ນໍ? ໂອ້ ເກີດຢູ່ ຊາດນີ້ເປັນແບບນີ້ ຊາດນີ້ເປັນແບບນີ້. ເອົ້າ ບັດຊາດນີ້ພະພຸດທະເຈົ້າເຮົາຄືໄປເປັນສິງໂຕ ໄປໄດ້ບາດນີ້. ເອົາ ເຮົາຄືເປັນກະສັດ ເພິ່ນຄືເປັນສິງໂຕກໍມີ ໄລ່ມາເລື້ອຍ ໄລ່ມາເລື້ອຍ. ທີ່ຈິງມັນເຍອະກວ່ານີ້ອີກ ນັ້ນແຫຼະ. ແລ້ວມັນນັ່ງຢູ່ຈັກມື້ຊັ້ນ ພວກເຈົ້າວ່າ? 49 ມື້ພຸ້ນເດ້ລະ ເທື່ອມັນຊິໄລ່ມາເບິດ. ແລ້ວແຕ່ອັນໃດມັນຊິຢາກເວົ້າ ມັນກໍເວົ້າເອົາເອງດອກ. ແມ່ນຊັ້ນ ເລີຍນັ້ນໄປອີກໄດ້ເກີດບໍ່? ເລີຍນັ້ນໄປ ໄຫຼໄປ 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 ຖອຍຫຼັງໄປຂອງມັນ. ມັນເປັນເອົາເອງ ເຮົາບໍ່ໄດ້ຄິດ ມັນເປັນເອົາເອງ. ເຮົາມາລວບສະຫຼຸບລວມທີຫຼັງໃຫ້ຟັງຊື່ໆ. ອັນນີ້ ໄຫຼໄປຮອດພຸດທະເຈົ້າໂມລີ ມິ່ງລັດຕະນະໂມລີ ສຳມາສຳພຸດທະເຈົ້າ ໄຫຼມາພະພຸດທະສຳມາສຳພຸດທະເຈົ້າ ໄຫຼໆໆໆ ໂອ້ຍ ມັນນັບເປັນອົງແບບ ເລີຍເອີ້ນວ່າ 3,500,000 ໂກດມັ້ງ 400,000 ໂກດພະອົງມັ້ງ ອັນເທົ່ານັ້ນໂກດ ເທົ່ານີ້ໂກດ ບໍ່ໄດ້ເວົ້າເດ້. ອັນ 3 ລ້ານພະອົງນີ້ໂກດ ຢາກວ່າໄຫຼມາ ອ້າວ ປານນີ້ ຈົນເຖິງມາ ເອົ້າ ໄດ້ເຄີຍໄດ້ບວດກັບພະພຸດທະເຈົ້າມາຈັກອົງແລ້ວ ບວດເອຫິພິກຂຸ ຈັ່ງໄລ່ມາ ຈັ່ງມາຮູ້ນີ້ 3,584,392 ພະພຸດທະເຈົ້າກັບພະໂຄດົມໄດ້ບວດບໍ່? ບໍ່ໄດ້ບວດ. ນັ້ນ ນີ້ມາບວດປາຍສະໄໝ ນີ້ເອີ້ນວ່າບວດປາຍສະໄໝເດ້ນີ້. ແຕ່ປາຍສະໄໝນີ້ກໍຫຼາຍກວ່ານັ້ນເດ້ 12 13 ຊາດແລ້ວເດ້ ແຕ່ປາຍສະໄໝນີ້ ຈັກວ່າລະ. ພວກເຈົ້າເດ້ ຊິເອົາແບບໃດ? ຫາແນວງ່າຍມາໃຫ້ເຮັດແລ້ວເດ້ນີ້. ຢູ່ກັບລົມຫາຍໃຈນີ້ ກັບຄວາມຮູ້ສຶກຕົວເອງໂລດ ນຸ້ມນວງ ນຸ້ມນວງຢູ່ນີ້ໂລດ ເກີດຫຍັງຂຶ້ນກໍຊ່າງເບິ່ງຊື່ໆ. ພວກເວົ້າສັກແຕ່ວ່າເຫັນ ສັກແຕ່ວ່າໄດ້ຍິນ ມຶງຂຶ້ນໄປພູເຂົານີ້ກໍໄດ້ ບໍ່ຫາແຕ່ໄປເລິກປານນັ້ນເນາະ. ບໍ່ຫາແຕ່ໄປເມືອງການ ບໍ່ຫາຕັ້ງແຕ່ໄປທຸ່ງນະເລສວນ ທຸ່ງໃຫຍ່ ບໍ່ຫາຕັ້ງແຕ່ໄປນັ້ນກໍໄດ້ດອກ ເອົາຢູ່ແຄ່ນີ້ ຢູ່ຜູ້ດຽວກໍໄດ້ ກໍມຶງຊິສັ່ນຢູ່ຫັ້ນແຫຼະ ເອົາລອງເບິ່ງຫັ້ນນາເນາະ. ສັກແຕ່ວ່າມັນທຳມະດາເດ້ ມັນເປັນຄືຄົນມາອີ່ຫຼີນີ້ ມັນກໍມາອີ່ຫຼີນັ້ນແຫຼ້ວ. ເອົາ ນີ້ຢູ່ກຸຕິຫຼັງນັ້ນກໍໄດ້ ພໍ່ໃຫຍ່ນ້ອຍໄປນອນເບິ່ງ ໝາໃຫຍ່ຊິພະໂວມາຫາເຈົ້າ ຕາແດງສະລຶດຂຶ້ນມາໂລດລະບາດນີ້. ມັນຕາຢ້ານຄືຫຍັງນີ້ເນາະ. ຂອງເຮົາອີ່ຫຍັງ ມີແຕ່ກູຊິເຮັດເນື້ອແດດດຽວຫັ້ນເດ້ບາດນີ້. ເພາະຊັ້ນກໍຕາສິນກໍໄດ້ເນາະ ຄາຖາເຫັນຜີ ຈື່ໄດ້ບໍ່ຕາສິນ? ຄິປິເສຄິເດ້ ເຈົ້າກໍບິດຢາງໄປ ກິປິເສຄິ ກິປິເສຄິໄປ ກໍພະໂວອອກມາຈາກຢາງເຈົ້ານັ້ນແຫຼ້ວ. ຈະເອ ໜ້າຮັກຢູ່ເດ້ ເປື່ອຍຕວມຍວມມາຫັ້ນ ຖ້າເປັນຊີ້ນຕົ້ມເປື່ອຍໆ ແຊບເດ້ຕາສິນເນາະ. ຕາຍແລ້ວ ເອົາ ສະມາທານ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ອິມາຫັງ ພະຄະວາ ອິມາຫັງ ພະຄະວາ ຕັດພາວັງ ຕັດພາວັງ ຕຸມຫາກັງ ຕຸມຫາກັງ ປະລິດຈະຊາມິ ປະລິດຈະຊາມິ ຂ້າແຕ່ອົງສົມເດັດ ຂ້າແຕ່ອົງສົມເດັດ ພະຜູ້ມີພະພາກເຈົ້າ ພະຜູ້ມີພະພາກເຈົ້າ ຂ້າພຸດທະເຈົ້າທັງຫຼາຍ ຂ້າພຸດທະເຈົ້າທັງຫຼາຍ ຂໍມອບກາຍຖວາຍຊີວິດ ຂໍມອບກາຍຖວາຍຊີວິດ ແດ່ອົງສົມເດັດ ແດ່ອົງສົມເດັດ ພະສຳມາສຳພຸດທະເຈົ້າ ພະສຳມາສຳພຸດທະເຈົ້າ ຂ້າພຸດທະເຈົ້າທັງຫຼາຍ ຂ້າພຸດທະເຈົ້າທັງຫຼາຍ ຂໍອາລາທະນາບາລະມີ ພະພຸດທະເຈົ້າທຸກໆພະອົງ ພະພຸດທະເຈົ້າທຸກໆພະອົງ ພະປັດເຈກະພຸດທະເຈົ້າທຸກໆພະອົງ ພະປັດເຈກະພຸດທະເຈົ້າທຸກໆພະອົງ ພະທຳ ພະທຳ ພະອະລິຍະສົງທັງຫຼາຍ ພະອະລິຍະສົງທັງຫຼາຍ ຄູບາອາຈານທັງຫຼາຍ ຄູບາອາຈານທັງຫຼາຍ ສືບໆກັນມາ ສືບໆກັນມາ ມີພໍ່ແມ່ຄູອາຈານ ພໍ່ແມ່ຄູອາຈານ ຫຼວງຕາບົວ ຍານະສຳພັນໂນ ເປັນທີ່ສຸດ ຂໍໄດ້ໂປດຍົກຈິດ ຂໍໄດ້ໂປດຍົກຈິດ ຂ້າພະເຈົ້າຂຶ້ນສູ່ພາວະ ຂ້າພະເຈົ້າຂຶ້ນສູ່ພາວະ ກຳມະຖານທັງ 40 ພະ ກຳມະຖານທັງ 40 ພະປີຕິທັງຫ້າ ພະປີຕິທັງຫ້າ ພະວິປັດສະນາຍານທັງເກົ້າ ພະວິປັດສະນາຍານທັງເກົ້າ ມາບັງເກີດປາກົດ ໃນກາຍທະວານ ໃນກາຍທະວານ ວະຈີທະວານ ໃນວະຈີ ມະໂນທະວານ ໃນມະໂນ ຂອງຂ້າພະເຈົ້າ ຂອງຂ້າພະເຈົ້າ ໃນການບັດດຽວນີ້ເທີ້ນ.